हाँ कहले आम वाक्य सुযোগ देबु ना वाक्य शुणा आपण प्रस्तुत अछंती कि हालेलुया हालेलुया जहांकर वाक्य शुणी आत्महत्या करबा लोक आत्महत्या करि नाहंती जहांकर वाक्य शुणी झगड़ा होता छाड़पत्र पाई परिवार छाड़पत्र बंद कर ईश्वर सेवा कर जो परिवार अशांति रही दुख रही आज युवपीढ़ी आज पाप आड़ को गति कर युवपीढ़ी को वार्ता देवा निमंते प्रभुंकर दास आज दिन में से महान दास को ओडिशा मध्य व्यवहार कर आपण जगह सौभाग्य लोक मान से प्रकार सुवक्ता आम पाई तेणु समय को आम समस्ते माँ माने कौन करते विवाह बड़ कन्या हुलुहुली बजाते आउ भाई माने करताली देबा ए समय ईश्वरकर वाक्य को सुनिबा पूर्व आउ तांकरी दास को अभिषिक्त दास को ए वाक्य देबा पाई आमे हुलुहुली आउ करताली ध्वनि रे आउ पुनर्बार ईश्वरकर वाक्य पाई आमे स्वागत करिबा बड़ करताली रे हुलुहुली देई करी स्वागत करिबा समय Praise the Lord. Hallelujah. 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 प्रभु को महान नाम धन्यवाद हो से सुंदर सुजोग देइचंती तांको सानिध्य मध्यक आसीबा पई सेति प्रभु को धन्यवाद दिए पुणे आपण मान को समस्त को प्रभु को दास भाबरे ख्रिस्टियन नमस्कार जनाए समस्त को नमस्कार प्रेज द लॉर्ड आउ जिसु शांति प्रेज द लॉर्ड अमाने एही सत्य वाक्य और परित्राण महोत्सव प्रथम संध्या परमेश्वर वाक्य शुणा आसीचु मु प्रभु को अशेष धन्यवाद दिए प्रभु को निकट धन्यवाद अटे जे प्रभु आम को हिरली ग्राम गोटे सुजोग आमको गोटे सुजोग प्रिय भाई भनी माने जो मीटिंग हुए ना से मीटिंग हो पारुछि एटा प्रभुंकर गोटे सुजोग आम कौन जे आमर जीवन को आम जमी समीक्षा करि परिबा देखि परिबा आमे सब ख्रिस्टियन आमे सब आज लोक नहीं आमे पुराना ख्रिस्टियन माने सत कि नहीं आम से समर गचखुट मिसा नहीं नी से खाल गचखुट नहीं चढ़ई मन मिसा नहीं सब सरी गला आमे आका बोलका अछि और प्रभु आसुचंती तांकर मंडली को नेबा पाए तांक लोक मन को नेबा पाए तो एटा हम पाए गोटे सुजोग अटे हां हमर भाषा रे हिरली को कोन बोलबे हिरली किछ अर्थ अछि कि ओ हिरली बोली गुड लोक सत कि नहीं किंतु हमें हिरली बोले बुझी पारुनु किरली बोले नहीं जदी हिरली लोक माने एबे जदी हमें वाक्य सुनी परिवर्तन नेबा नहीं तापर गोटे किरली किरली बोले कौन नरक गले से चित्कार करी कांद बसे तो प्रभु गोटे सुजोग देइछन्ती कौन ए हिरली रे जेपरि आमे नरके जाई करी किरली न करबो से प्रभु कौन करछन्ती 3 दिन देइछन्ती कौन करबा पाए हमर जीवन को टिके भल करी देखबा पाए प्रिय भाई भनी माने अमान को जीवन में गुडे विषय घटी थाए आमे कहा को ना कहा को दोषी करी आमे खसी जीवा पे चेष्टा करि थाओ किंतु कहिबा पे गले वास्तव अन्य केही से पे दाई न थांती आमे का दोषी थाओ के जन बाइबल पढवा पे सहायता करबे माइक्रोफोन के जने धरबे कि आमाने आजिरो संध्या समय रे परमेश्वर को वाक्य ध्यान करिबा पे जीवा अपन माने जिरिमिया तर 5 पर्व 25 पद जिरिमिया 5 पर्व 25 पद तुम मानकर अधर्म एही सब अन्यथा करिअछि और तुम मानकर पाप तुम मानकर मंगल निवारण करिअछि से जे पढुचंती कोडी बसचंती आपण के पढ पळे आसन हां ठीक जगह बसंतु लाइटिंग बिट के थाओ एडी कोन लिखा जाउछि
ତୁମ୍ଭ ମାନଙ୍କର ଅଧର୍ମ ଏଇ ସବୁ ଅନ୍ୟଥା କରିଅଛି। ଏଠି କଣ ଲେଖାଯାଉଛି ଯେ ତୁମ୍ଭ ମାନଙ୍କର ଅଧର୍ମ ଏଇ ସବୁ ଅନ୍ୟଥା ବୋଲେ ଭିନ୍ଟା ହେଇଯାଇଛି, ଯୋଉଟା ହେବା କଥା ନାହିଁ ସେଟା ହେଇଯାଇଛି। ଯେରିମିୟା 5 ପର୍ବ ତାର 25 ପଦରେ ଆମେ ଦେଖୁଛୁ, ତୁମମାନଙ୍କର ଅଧର୍ମ ଏସବୁ ଅନ୍ୟଥା କରିଅଛି ଓ ତୁମମାନଙ୍କ ପାପ ତୁମମାନଙ୍କର ମଙ୍ଗଳ ନିବାରଣ କରିଅଛି। ମାନେ ପରମେଶ୍ୱର ଆମ ଜୀବନରେ ଗୁଡିଏ ବିଷୟ କରିବା ପାଇଁ ଚାହାନ୍ତି ନାହିଁ, ସେ ଆମର ଅମଙ୍ଗଳ କରିବା ପାଇଁ ଚାହାନ୍ତି ନାହିଁ, ସେ ଆମର କ୍ଷତି କରିବା ପାଇଁ ଚାହାନ୍ତି ନାହିଁ। ସେ ମଙ୍ଗଳମୟ ପରମେଶ୍ୱର। ସେ କହୁନାହାନ୍ତି ଦେଖ ତୁ ଏଟା ଦେବୁ ନାହିଁ ତୋକେ ଖାଇଦେବି ଗିଲିଦେବି ବୋଲି କହୁନାହାନ୍ତି, ସେ କହୁନାହାନ୍ତି ସେଇଟା। ଥରେ ଗୋଟେ ମା କୁ ପଚାରିଲି, ହୋଇ ମା ମାପୁର କେ ଘରେ ଆଣି ରଖିଲେ କିସ ହେଲା, ତୁଇ ବେଡା ଖୁଡା ଜଙ୍ଗଲ ପାହାଡ ବୁଲୁଛନି, ହାଏ କହୁଛି ହଁ ଆମକେ ଖାओ ବୋଲି ବୋଲୁଛି। ମାନେ ତାକୁ ଗୋଟେ ଡର ଅଛି ମାପୁର ଉପରେ। କଣ ମାପୁରକୁ ଯଦି ମୁଇଁ ମାନନ୍ତି କରିବି ନାହିଁ ମକେ ଖାଇବ, তোর পিলাকে খাইবি, তোর টোকে খাইবি, তোর রক্তকে খাইবি। এটা কি মাপরু? এটা এ বনি খাওয়া মাপরু কি এটা? সেটা আমি কଣ দেখুଛୁ, ପରମେଶ୍ୱର ଆମର କ୍ଷତି କରିବା ପରମେଶ୍ୱର ନୁହନ୍ତି। ସେ କଣ କହୁଛନ୍ତି ଯେ ତୁମମାନଙ୍କର ଅଧର୍ମ କଣ କରିଛି, ଏସବୁ ଅନ୍ୟଥା କରିଅଛି। ନହେଲେ ଭିନ୍ନ ବିଷୟ ହେଇଥାନ୍ତା। প্রিয় ভাই ভଉଣୀ ମାନେ ସନ୍ଧ୍ୟାରେ କହିବା ପାଇଁ ଚାହେଁ, ଯେତେବେଳେ ଆମେ ପାପ କରୁ, ଆମେ ଅଧର୍ମ କରୁ, ସେଟା ଆମର ବିପକ୍ଷରେ ଯାଏ, ଆମର ଆଶୀର୍ବାଦର କାରଣ ହୁଏ ନାହିଁ। ତେଣୁ ଆମ ଜୀବନରେ ଯେତେବେଳେ ସମସ୍ୟା ଆସେ, କଷ୍ଟ ଆସେ, ବିପତ୍ତି ଆସେ, ଆମେ କାହାକୁ ଦୋଷ ନ ଦେଇକରି କଣ କରିବା କଥା, କବାଟ ବନ୍ଦ କରି ନିଜେ ମାଣ୍ଡି ଖୁଟି କରି କାନ୍ଦବା କଥା ଯେ ପ୍ରଭୁ କାହିଁକି ମୋ ଜୀବନରେ ଏମିତି ହଉଛି, କଣ ପାଇଁ ଅନିଷ୍ଟ ହଉଛି ପ୍ରଭୁ, କଣ ପାଇଁ? ମୋର ପ୍ରିୟ ଭାଇ ଭଉଣୀ ମାନେ ଯଦି ଆପଣ ଦେଖିବେ ଗୀତ ସଂହିତା 136 ତାର 1, ଗୀତ ସଂହିତା 136 ତାର 1 ପଦ। ସଦାପ୍ରଭୁଙ୍କର ଧନ୍ୟବାଦ କର। ସଦାପ୍ରଭୁଙ୍କର କି ପ୍ରଭୁ? ସଦାପ୍ରଭୁ। ସଦାପ୍ରଭୁ, ହଁ ସାଦା ପ୍ରଭୁ ନାହିଁ, କାରଣ ସେ ମଙ୍ଗଳମୟ। ଟିକେ ରୁହ, କଣ ଲେଖା ଅଛି? ଦୁଇ ପ୍ରକାର ପ୍ରଭୁ, ଗୋଟେ ହଉଛି ସାଦା ପ୍ରଭୁ ଆଉ ଗୋଟେ ସଦା ପ୍ରଭୁ। এটা ଜାଣିବାର ଅଛି। ସବୁকে ମାପରୁ ବୋଲେ ହେବ ନାହିଁ, ସବୁ ମାପରୁ ନାହିଁ, ମାପରୁ ଅଛି ସାଦାଟା। ସେଟା ସାଦା ବୋଲେ କିଛିଟା ଯାହାକୁ ଲୋକମାନେ ବନାଇଛନ୍ତି ସେଟା ସାଦା ପ୍ରଭୁ। ହିଣ୍ଡି ପାରବ ନାହିଁ, କହି ପାରବ ନାହିଁ, ଖାଇ ପାରବ ନାହିଁ, କିଛି ପାରବ, ଆଶୀର୍ବାଦ ବି କରିପାରବ ନାହିଁ, ଅଭିଶାପ ବି ଦେଇପାରବ। ସାଦା ମୁଇଁ ବନାଇଛି। ପ୍ରିୟ ଭାଇ ଭଉଣୀ ମାନେ, ଉଡାଜାହାଜ ବନାଇ ହେବ, টিভি বনাই হব, ফ্রিজ বনাই হব, মোবাইল বনাই হব, কার বনাই হব, মাপরুয়ারি বনাই হব। আমার দেশের লোক মানুষ কইলে বলে উল্টা বুঝুଛନ୍ତି, নাই তুমি আমার মাপরু বিরুদ্ধে কହୁଛ, তোর মাপরু বিরুদ্ধে কৌ নাই বাবু, তুই জান মাপরু বলে কে? মাপরু বলে আমার গোটে দেশিয়া গীত ଅଛି, মাপুরু মাপুরু যিশু মাপুরু, কଣ মাপুরু মাপুরু যিশু মাপুরু, আরে যিশু পারা নাই বাবু কোন মাপুরু, আরে যিশু পারা নাই বাবু কোন মাপুরু, দেখানি শান্তি দেবাকে, দেখানি মুক্তি দেবাকে, মাপুরু মাপুরু। কি মাপুরু? যিশু মাপুরু। ମୁଁ ସବୁବେଳେ କହୁଛି ଯୀଶୁକୁ ଗ୍ରହଣ କରିବା ପୂର୍ବରୁ ଜାଣ, ଆରେ ଗ୍ରହଣ କର, ନହେଲେ ଗ୍ରହଣ କର ଦରକାର ନାହିଁ, ଆଗେ ଜାଣ। ଏବେ କଣ ହେଲା ମଝିରେ ଆପଣ ଦେଖିଥିବେ, ସମସ୍ତେ ତ ପାପ କରିଛୁ, ସେ କୋଉ ଜାତିର ହଉ, କୋଉ ଧର୍ମର ହଉ, କୋଉ ଭାଷାର ହଉ, ପାପ ତ କରିଛୁ। ହେଲେ ପାପର ଏବେ ଭେଲିକି ଥାପିଛି ମୋର ପାପ କି ସେବ ବୋଲି କରି, କାରଣ ବିବେକ କାମୁଡୁଛି ତାକୁ। তুই চোরি করেছু, তুই ডকায়ত করেছু, তুই অনিষ্ট করেছু, তুই অধর্ম করেছু, তুই ব্যভিচার করেছু, তুই অফিসে ভুল কাম করছু, তুই ডাক্তার হয়ে ঠকিছু, ইঞ্জিনিয়ার হয়ে ঠকিছু, মন্ত্রী হয়ে ঠকিছু, তুই ভুল কাম করেছু, কেন্তা করবি লাগবো। মজে গোটে আইডিয়া বাহার কলে কোন নাই, সে বন্ধে যাই বুড়লে তোর পাপ ক্ষমা হেই যাব। সব দুর্লা ধরি পলাইলে, কেতে কোটি লোক হিসাব নাই, আমি তো গণিনু 60 কোটি 70 কোটি গনি গনি বসুছিল 1 2 3 4,
ଖାଲି କହିବା ପାଇଁ ଚାହୁଁଛନ୍ତି ଯେ ନା 70 କୋଟି ଯାଇଥିଲୁ ବୋଲି। ଓକେ ଠିକ ଅଛି ଚାଲ, ଅଧା ଲୋକ ଦଳା ଚକଟାରେ ମରିଗଲେ, ସେ ମଡ଼ା କେନେ ଗଲେ ଜାନା ମିଶା ନାହିଁ। ଏମାନେ ମଡ଼ା ଲୁଚାଉ ଦଳ। କି ପାର୍ଟି ଏଟା? ମଡ଼ା ଲୁଚାଉ ପାର୍ଟି। କରୋନା ବେଳେ କେତେ ଲୋକ ମରଲେ, ସେ ମଡ଼ ନେଇ କିସ୍ କଲେ ଜାନା ନାହିଁ ସେଟା ହେଲା। ସବୁ ଏନେ ଫିଙ୍ଗ ତେନେ ଫିଙ୍ଗ, ଫିଙ୍ଗରେ ଫିଙ୍ଗ ମୋଟି ଦେଲା କୁକୁଡ଼ା ଫିଙ୍ଗିଲା ପରେ ହିନ୍ଦସ୍ତା କରି ମଣିଷ ମାନଙ୍କୁ ଫିଙ୍ଗିଛନ୍ତି। ତାପରେ ଆମର ବାଲେଶ୍ୱର ପାଖରେ ବାହାନଗର ଆକ୍ସିଡେଣ୍ଟ ହେଲା, ସିତିର ମଡ଼ା ଆମର ସବୁ ଗାୟବ। ଟ୍ରେନ ଭିତରେ ଲୋକମାନଙ୍କ ଶବ ସଢି ଗନ୍ଧୁଥିଲା। ସେମାନେ କଣ କଲେ, ସେ ଶବକୁ ନେଇ କେନେ ଫିଙ୍ଗିଲେ ଜାନା ନାହିଁ, କୁଇଲା ଅଣ୍ଡା ମନ ନେଇକି ଟ୍ରେନ ଭିତରେ ଭର୍ତ୍ତି କରିଦେଲେ। ନାଇଁ ଅଣ୍ଡା ଯାଉଥିଲା, କୁଇଲା ଅଣ୍ଡା ସେଟା କି ଟ୍ରେନରେ ଅଣ୍ଡା ଟ୍ରେ ଧରି ଯିବ କାର୍ଟୁନ କାର୍ଟୁନ। ଏବେ ମିଶା ଲୋକ ମରିଗଲେ, ସେ ମଡ଼ା ମିଶା କେନେ ଗଲା ଜାନା ନାହିଁ। ପ୍ରିୟ ଭାଇ ଭଉଣୀ ମାନେ, କୁ ବନ୍ଦେ ବୁଡିଲେ ପାପ କ୍ଷମା ହେବ? ଏମିତି କିଛି ନଦୀ ଅଛି କି, ହ୍ରଦ ଅଛି କି, ସମୁଦ୍ର ଅଛି କି ବୁଡିଲେ ପାପ କ୍ଷମା ହେଇଯିବ? ବୁଡବାକୁ ଯାଇଥିଲେ କୋଉଠି ଗୁ ବନ୍ଦେ, କୋଉଠି ଗୁ ପାଣି ବୁଡବାକୁ ଯାଇଥିଲେ। ସେ ଗୁ ପାଣି ତମର ଗାଁରେ ତ ଅଛି, ବନ୍ଦ ବୁଡିଲେ ହେବ କି ନାଇଁ? ଯାଇକରି ସେଠି ହେଲେ ବୁଡି ଦେତ। ବେଶୀ ପାପ କରୁଛ ହେଲେ ତମ ଲେଟ୍ରିନ୍ ଟାଙ୍କି ଖୋଲତ ଆଉ ସେଠି ବୁଡି ଦେତ, ଛିଡି ଯାଏ। ତା ଗୁ ପାଣି ଏକା ବୁଡବାର ଅଛି ବୋଲେ ସତ ନା ନାହିଁ? ପ୍ରିୟ ଭାଇ ଭଉଣୀ ମାନେ, ମୁଣ୍ଡା ମୁଣ୍ଡା ମସଲା ଅଛି କି କେମିତି ମୁଁ ବୁଝିପାରୁନାହିଁ। ପାପ କ୍ଷମା କେମିତି ହେବ? ପାପ କ୍ଷମା କେମିତି ହେବ? ଶାସ୍ତ୍ର ଲେଖା ହେଇଛି, ବନ୍ଦେ ବୁଡିଲେ ଆମେ ତ ବୁଡିନୁ, ଆମେ ପାପରେ ମରିଯିବୁ କି? ଆଉ ସେ ପାଣି ମିଶା ଆମେରିକା ପଡିନା, ଇଂଲଣ୍ଡ ନାହିଁ, ଜାପାନ ନାହିଁ, ଇତିହାସ 4ଟା ଜାଗାରେ ପଡିଲା ପଡି ତାଙ୍କର ବିଜନେସ ସେଣ୍ଟରରେ। ଆରେ କୋଉଠି ପଡିନାହିଁ। ପ୍ରିୟ ଭାଇ ଭଉଣୀ ମାନେ, ଆମର ଦେଶ ଲୋକ ମହାପ୍ରଭୁ କେ ଜାଣି ନାହାନ୍ତି। ମହାପ୍ରଭୁ 2 ପ୍ରକାର, ଗୋଟେ ସାଦା ପ୍ରଭୁ ଆଉ ଗୋଟେ ସଦା ପ୍ରଭୁ। ସାଦା ପ୍ରଭୁ ବୋଲି କିଛିଟା ଯାହାକୁ ମନୁଷ୍ୟ ବନାଇଛି ସାଦା, ହିଣ୍ଡି ପାରବ ନାହିଁ, କହି ପାରବ ନାହିଁ, ଦେଖି ପାରବ ନାହିଁ, କିଛି ନାହିଁ। ସାଦା ବୋଲେ ପାକ୍କା ସାଦା, ଭଇଁ ଭଇଁ ବୁଲବାର ଅଛି। ପ୍ରିୟ ଭାଇ ଭଉଣୀ ମାନେ, ଚିନ୍ତାଟି করবা ଅଛି না হুড়বা পড়ব তোকে মারিদেবি পিটিদেবি কাটিদেবি এতে স্টোরি নাই চিন্তা কর গোবর মুন্ডা নইলে বসে মু যাকে বানাইছি মাপরুকে নাই মু খ্রিস্টান ধর্মের প্রচারক নাই মু খ্রিস্টান ধর্ম প্রচার করে বলে নাই মু সৎ মহাপ্রভু প্রচার করে জানো এ সৎ মহাপ্রভু এটা তুমি খ্রিস্টান হেলে কেতে ন হেলে কেতে কিছু যাই আসে নাই গোট দিন আসবো মু কହୁଥିଲି নাই হিরলি তারপরে কিরলি যৌ মানে পরিবর্তন হবে নাই দেখো সব কিরলি মারবে সেটি এ 3 দিন তোমার পাইবে টাইম যদি বদল তো বদল হবে তোমার যেতকি লোক বাগ অছন্তি ডাকো সমস্তଙ୍କୁ ए आखो पाखो गाँव में जितकी बंधु बांधव सबको डाक खाइबा को दबा तुमको दरकार नहीं कमिटी वाला अच्छे खाइबा को तेरे खाली तुम घर में जगह दियो है चाउल डाली न उठले बुझे से तुम टेंशन नहीं तुम खाली 10 टका चांदा पकाओ कि ना बेसी भी तुम्हारा दरकार नहीं तुम जो 10 लाख पकाओ कि ना बेसी भी देवा दरकार नहीं बेस दिले धंधा कि नहीं बड़का काम रे प्रभु सबरो हिसाब मांगबे कि नहीं है प्रभु हमको डाबू देले मद पीचु छाड़बे हैं छाड़बे कि कोई अरे गंथम ना तो डाबू देली मद पीबा देली कि चलबा देली हैं अति नहीं केटा पुड़िया खेबी दिथिबे पुड़िया खाओ मन नुआ स्टोरी आज मन काहे कि कहूची हमर पाप हमर अन्यथा करिछि प्रभु किछि करबे तुमर पाप तुमर मंगल निवारण करछि बोले अटकाई देछि तो से पाप को हम स्वीकार कर देबा मंगल पुणी थरे आसी जीवा मो जीवन मु कहउथिले पुड़िया खाओ मन कथा पुड़िया खेबी दिथिबे कि नहीं ताको चा दले किस बोल कहबे चलो जल क्या खाइबे चिकन पकड़ा खाइबे ना भात खाइबे लेबू पानी पीबे ताको जूटा देले माने ताको बिरयानी ठारू जलखिया ठारू चा ठारू पेज ठारू लेबू पानी ठारू में किसटा बेसी पसंद पुड़िया खाऊ भौणी माने तुम घरे जो स्वामी माने अच्छे पिला माने जो पुड़िया पुड़ी खाऊे भात शाग देव नहीं थाली रे 2टा पुड़िया फापड़ी दब गोटे गिलास पानी देदेव एटा खा टोटी आलो दिले पानी पीबिस बोले दियो अरे खाइला बोले प्रार्थना कर खाई देस
ପ୍ରିୟ ଭାଇ ଭଉଣୀ ମାନେ, ଏବେ ଦୁନିଆ ଲୋକ ଆମକୁ ହସୁଛନ୍ତି ତମେ କେମିତି ଖ୍ରୀଷ୍ଟିଆନ ବୋଲି, ସତ ନା ନାହିଁ? ନହେଲେ ଏମାନଙ୍କ ଔକାତ କି ଆମ ସାଙ୍ଗେ କାତା ହେବା ପାଇଁ? ଏ ମାଟି ମୁଣ୍ଡା ମାନେ, ଏ ଥାପି ମିସ୍ତ୍ରୀ ଆମ ସାଙ୍ଗେ କାତା ହେବ? ତାର ମୁଣ୍ଡରେ କେତେ ବଡ ମସଲା ଅଛି? ମୋର ପ୍ରିୟ ମାନେ, ମୁଁ କଣ ପାଇଁ କହୁଛି, ଆମେ ଖ୍ରୀଷ୍ଟିଆନ ମାନେ ଯଦି ଖ୍ରୀଷ୍ଟିଆନ ପରା ବଞ୍ଚିଥାନ୍ତୁ, ଜାଣିଥାନ୍ତେ ଖ୍ରୀଷ୍ଟିଆନ ବୋଲେ କେ, ମଦ ଭାଟରେ କେ ଆମେ, ପୁଡ଼ିଆ ଦୋକାନ କେ ଆମେ, କୁକୁଡ଼ା ଗାଲି କେ ଆମେ, ମାରା ପିଟାଟି ଆମେ, ଉଦୁରିଆ ଯିବାଟି ଆମେ, ପର୍ଷା ମୁଣ୍ଡିଟି ସବୁଠି ଆମେ ବୋଲେ ଖ୍ରୀଷ୍ଟିଆନ କିଏ? ମୋର ପ୍ରିୟ ମାନେ, ଆମକୁ ଆଗକୁ ପ୍ରଚାର କରିବା ଦରକାର ନାହିଁ, আমার জীবনকে প্রচার করবার আছে। ଏବେ ଆମେ ଯୋଉଠି ଅଛୁ ସେଠି ଲୋକ ଆମକୁ ଦେଖି ଜାଣିବାର ଅଛି ଖ୍ରୀଷ୍ଟିଆନ ବୋଲେ କେ। ଖ୍ରୀଷ୍ଟିଆନ ମଦ ପିଇବ ନାହିଁ, ଖ୍ରୀଷ୍ଟିଆନ ଜୁଆ ଖେଳିବ ନାହିଁ, ଖ୍ରୀଷ୍ଟିଆନ ପୁଡ଼ିଆ ଖାଇବ ନାହିଁ, ଖ୍ରୀଷ୍ଟିଆନ ରାତି ଯାକ ଟିଭି ଦେଖିବ ନାହିଁ, ଖ୍ରୀଷ୍ଟିଆନ ପରର ପରସ୍ତ୍ରୀ ସାଙ୍ଗେ ନାରେ ନାରେ ହେବ ନାହିଁ, ହେବ ନାହିଁ। ଖ୍ରୀଷ୍ଟିଆନ ପିଲାଟିକି ରାତି ଯାକ ଫୋନ ଧରି ଗପବେ ନାହିଁ। ଏବେ ପରୀକ୍ଷା ଆସୁଛି କି ନା, ରିଜଲ୍ଟ ବାହାରିବ, ମା ମାନେ ଠୁଟି ବାଡି ସବୁ ରଖିଥାଉ, ମା ମାନେ ଘରେ ଘରେ ଠୁଟି ବାନି ରେଡି କରିଛ, ରିଜଲ୍ଟ ବାହାରିଲେ ଏମାନଙ୍କୁ ଦେବା ପାଇଁ ରେଡି କରି ରଖିଥ। ଗୋଟେ ମା କହୁଥିଲେ ଆଜ୍ଞା ରଖିଛି, ଆଜ୍ଞା ରଖିଛି ରେଡି କରି, କାରଣ ପାଠ ପଢିବାକୁ ନାହିଁ, କାମ କଲେ ମୋର ପଢବାର ଅଛି, ହୋମୱାର୍କ ଅଛି, ଟ୍ୟୁସନ ଅଛି, 24 ଘଣ୍ଟା ମୋବାଇଲ ଧରୁଛି। ମା କୁ ପାଣି ଆଣିବାକୁ ନାହିଁ, ରାନ୍ଧା ବାଢାରେ ନାହିଁ, କୋଉଠି ସାହାଯ୍ୟ ନାହିଁ, ଖାଲି ପାଠ ଅଛି। ମା ଜଗିଛି ରିଜଲ୍ଟ ବାହାର, যদি মার্কশিট কম থিব ঠুটি বাড়নি তোর ପାଇଁ একা। রাতি যাক আমি মোবাইল দেখবো কি? এবার টাইম আসিছি খ্রিস্টিয়ান পরি বঞ্চবা ପାଇଁ। হ্যাঁ, যদি তুমি খ্রিস্টিয়ান পরি বঞ্চি পারুন, 3 দিন মিটিং সরলা পরে এফিডেভিট করি হিন্দু হয়ে যাও, ছিড়িগলা কথা। কଣ করব? এফিডেভিট করবার কইব আজি ঠারু মু হিন্দু ধর্ম গ্রহণ କରୁଛି। ପାଚାରବେ କିସ ପାଇଁ? ନାଇଁ ସେଠି ମଦ ପିଇବାଟା ମନା, ଏଠି ଚଲବ ତ ପାଇଁ ମୁଇଁ ହେଉଛି, ସେଠି ଜୁଆ ଖେଳବା ମନା, ଏଠି ଚଲବ ତ ପାଇଁ ମୁଁ ହେଉଛି, ଏଠି ଗଞ୍ଜେଇ ଖାଇବା ମନା, ତ ସେଟା ପାଇଁ ମୁଁ ଏଠି ହେଉଛି। ସେଠି ଦୁଇଟା ମାଇଜି ରଖିବନି, ଏଠି ଯେଟା ମିଶା ଚଲବ ସେଟା ପାଇଁ ମୁଁ ଏଫିଡେଭିଟ କରି ହିନ୍ଦୁ ହେଉଛି ବୋଲି କୁହ ତମେ। ମୋର ପ୍ରିୟ ଭାଇ ଭଉଣୀ ମାନେ, ଆଗରେ କହୁଥିଲେ ଆମେ ହିନ୍ଦୁ ବୋଲି କରି, ଏବେ ହିନ୍ଦୁ ବୋଲି କହୁନାହାନ୍ତି, କାହିଁକି ହିନ୍ଦୁର ଅର୍ଥ ଜଣା ପଡିଗଲା। ଗଡ଼ବଡ଼ କୋ ବୋଲଥିଲେ ସେଟା କହୁନାହାନ୍ତି, ଏବେ କହୁଛ ସନାତନୀ। ଆଜି କେତେବେଳେ କାଇଟା କହିବେ କି ତାଙ୍କ ଜାନା ସେଟା। ମୋର ପ୍ରିୟ ଭାଇ ଭଉଣୀ ମାନେ, ଆମ ଦେଶ 3ଟା ଆକା ଚାଲିଛି, ଗୋଟେ ହଉଛି ସନାତନୀ, ଆଉ ଗୋଟେ ଆଦାନୀ, ଆଉ ଗୋଟେ ପ୍ରଦାନୀ। 3ଟା ଆକା ଅଛନ୍ତି ଆଜିକାଲି। କଣ? ଗୋଟେ ହଉଛି ସନାତନୀ, ଆଉ ଗୋଟେ ହଉଛି ଆଦାନୀ, ଆଉ ଗୋଟେ ଆମ୍ବାନୀ, ଆଉ ଗୋଟେ ପ୍ରଦାନୀ। ପ୍ରଦାନୀ ବୋଲେ ଆମ ଡୋଗରା ଦାଦି ସବୁ ଲାମାଇ ଦଉଛି, ଯେ ଯୋଉଟା ନେବାଟା। ଆଗକୁ ଦେଖ ଦେଶର ଅବସ୍ଥା ଆଜି କଣ କଣ ହେବା ପାଇଁ ଏବେ ଆରମ୍ଭ ହେଇଛି। ଆଗକୁ ଦେଖ, ଆମର କିଛି ଅସୁବିଧା ନାହିଁ, କୁଲିଭୂତି କରି ପେଟ ପାନି ଖାଇବାର ଅଭ୍ୟାସ ଆମର ଅଛି। ବାକି ଦେଶର ଅବସ୍ଥା କଣ ହେବା ପାଇଁ ଯାଉଛି? ମୋର ପ୍ରିୟ ଭାଇ ଭଉଣୀ ମାନେ, ଆମର ଦେଶ ଲୋକ ମାପରୁ କିଏ ଜାଣିନାହାନ୍ତି। ଏ ଗୁ ବନ୍ଦ କିଏ ବୁଡିବାକୁ ଯାଇଥିଲେ? ଡାକ୍ତର ମାନେ, ଇଞ୍ଜିନିୟର ମାନେ, ମନ୍ତ୍ରୀ ମାନେ, ବୈଜ୍ଞାନିକ ବି କେତେ ଯାଇଥିଲେ। ପୁଣି ছি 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 ছি, তোমার গাঁরে গু বন্ধ নাই, মকে করতে দেখাই দেতি তমকু বাসুথিব এমতি। এবে যেতকি লোক আসিছন্তি, জু রোগ ধরাই আসিছন্তি, তার হিসাব এবে জনা পড়ু নাই হেব। মোর প্রিয় মানে, লোক জানি নাহান্তি প্রভু কিয়ে। গোটে সদা প্রভু অছেন, সে কোন বলি কହୁଛନ୍ତି পড়িবে। হ্যাঁ, 36 সদা প্রভুଙ୍କର ধন্যবাদ সদা করো, প্রভু কি প্রভু? সদা প্রভুଙ୍କର ধন্যবাদ করো, কারণ সে মঙ্গলময়। কারণ সে মঙ্গলময়, অমঙ্গলময় নাই। সে কোন অটନ୍ତି? সে মঙ্গলময় অটନ୍ତି। ହେଲେ ସେ ମଙ୍ଗଳମୟ ହେଲେ ମଧ୍ୟ ମୋର ଜୀବନରେ କାହିଁକି ମଙ୍ଗଳ ହଉନାହିଁ? ତୁମେ ମଙ୍ଗଳମୟ। ପ୍ରଭୁ କହିବେ ତୁଇ କହିଲେ ମିଶା ମୁଇଁ ମଙ୍ଗଳମୟ, ନ କହିଲେ ମିଶା ମୁଇଁ ମଙ୍ଗଳମୟ। ମାତ୍ର ତତେ କାହିଁକି ମଙ୍ଗଳ ହଉନାହିଁ? କାଲି ମୁଆ ସେଟା ତୁଇ ଚିନ୍ତା କର। ତତେ କାହିଁକି ମଙ୍ଗଳ ହଉନି ସେଟା ଦେଖ। କଣ ପାଇଁ? ମୋ ଜୀବନରେ ଥିବା ପାପ ପାଇଁ। ଆଜି ମୁଁ କହିବା ପାଇଁ ଚାହେଁ, ଆପଣଙ୍କ ଜୀବନରେ ପରିସ୍ଥିତି ବଦଳିବ ପ୍ରିୟ ମାନେ। କଣ? ପାପ ଛାଡ଼ିଲେ। ଆମେ ଖାଲି ଗାଇ ବୋଲଛୁ, ହାଲାତ ବଦଲ ଯାତେ, ଏମିତି ଗୀତ 100 ଥର ଗାଓ, କିଛି ହାଲାତ ବଦଳିବ ନାହିଁ।
କିଛି ବଦଳିବ ନାହିଁ। ପାପ ଯେବେ ଛାଡିବ ତେବେ ତମର ହାଲାତ ବଦଳିବ, ନହେଲେ ଚାନ୍ସ ନାହିଁ। ଆହୁରି ଆଗକୁ ଦେଖ, ମନେ ରଖିଥାନ୍ତୁ ସରକାର ତ ଆମ ସପକ୍ଷରେ ନାହିଁ ହେଲା, ଖ୍ରୀଷ୍ଟିଆନ ମାନଙ୍କ ସପକ୍ଷରେ ସରକାର ନାହିଁ। ସେମାନେ କଣ କଲେ, ଗୁଜରାଟ ଜଳେଇଲେ, ସେ ସରିଗଲା। ଗୁଜରାଟ ମଡେଲ, ସେ ଗୁଜରାଟ ମଡେଲ ନେଇ କଣ କଲେ, ଆମର ଆରି ଗୋଟେ ମଡେଲ କଲେ, କୁରକୁରା ପଡେଇ ଦେଲେ, ସବୁ ଚର୍ଚ୍ଚ ମାନେ ଭାଙ୍ଗି ଦେଲେ, ଲୋକମାନଙ୍କୁ ଅତ୍ୟାଚାର କଲେ। ମଣିପୁର ସରିଗଲା, ଏବେ ଓଡିଶା ଗୋଟେ ଉଣ୍ଡିଛନ୍ତି। ଓଡିଶାରେ ବି କରିସାରିଥିଲେ ଗୋଟେ ଜାଗାରେ, କନ୍ଧମାଳରେ। ଏବେ ସେମାନେ ଟ୍ରାଏ କରୁଛନ୍ତି କଣ, ଆମର କୋରାପୁଟ ଜିଲ୍ଲା ଗୋଟେ ଉତ୍ତରବା ପାଇଁ। ମତେ ଥରେ ଜଣେ ଲୋକ କଣ ବୋଲି କହୁଥିଲା, ଆଜ୍ଞା ଏ ବହି ଗୋଟେ ହାତେ ଧରାଇ ଦେଲ ଆଜ୍ଞା, ସେଟା ଅସୁବିଧା ହେଇଗଲା ବলছে। ସେ ଜଣେ କହୁଛି, ଆଜ୍ଞା ଏ ବହି ଯଦି ହାତରେ ନଥାନ୍ତା ଆଜ୍ଞା, ମୋର ଆଗରେ କିଏ ଠିଆ ହେତା ବলছে। ସେ ମୋର ପ୍ରିୟ ମାନେ, ଆମେ ଖ୍ରୀଷ୍ଟିଆନ ମାନେ ଏ ବହି ଧରିଛୁ। ତମେ କୋଉ ବହି ଧରିଛ ସେଟା କୁହ। ଯୋଉ ବହି ଧରି କରି ତୁମେ ଲୋକମାନଙ୍କୁ ଅତ୍ୟାଚାର କରୁଛ, ଚର୍ଚ୍ଚ ଭାଙ୍ଗୁଛ, ବିଶ୍ୱାସୀ ମାନଙ୍କୁ ନିର୍ଯାତନା କରୁଛ, ତମେ କୋଉ ବହି ପଢୁଛ, ସେଟା କୋଉ ବହି ପଢୁଛ? ମୋର ପ୍ରିୟ ଭାଇ ଭଉଣୀ ମାନେ, ମୁଁ ଆପଣମାନଙ୍କୁ କହିବା ପାଇଁ ଚାହେଁ, ଆଜି ବାକ୍ୟ କହିବା ସମୟରେ ମୁଁ ଦୁଇଟା ବହିକୁ ମାନେ, ମୋ ପାଖରେ ସବୁବେଳେ ଦୁଇଟା ବହି ଥିବ। ଏଟା ଗୋଟେ ବହି, ଏଟା ଭାରତର ସମ୍ବିଧାନ, କନଷ୍ଟିଟ୍ୟୁସନ ଅଫ ଇଣ୍ଡିଆ। এইটাକୁ ମୁଁ କଣ କରେ, এইটাକୁ ମାନେ, এটা আমার দেশে কেমতি থিবার ଅଛି, এটা মতে সাহায্য করে। নো প্রবলেম, নেই যাত। মোর প্রিয় মানে, এইটা হচ্ছে আমার ভারতের সংবিধান। এইটা আমি মানু খ্রিস্টান মানে, এ দেশে কেমতি থিবার ଅଛି এ বই আমকু শিখাଉଛି। উই রেসপেক্ট, আমি বহুত রেসপেক্ট কରୁ। ଆଉ ୟା ହିସାବରେ ଚାଲିବା ପାଇଁ ତ ତମେ ତ ଏ ବହି ବି ମାନୁନ। କୋଉ ବହି ମାନୁଛ? ଆମେ ଏ ବହିକୁ ମାନୁଛୁ କାହିଁକି? ଏ ସମ୍ବିଧାନ ଆମକୁ ଭାରତରେ ଗୋଟେ ଭଲ ନାଗରିକ ହେବା ପାଇଁ ସାହାଯ୍ୟ କରେ। ଆଉ ଏଇଟା ହଉଛି ଦ୍ୱିତୀୟ ସମ୍ବିଧାନ, ଖ୍ରୀଷ୍ଟିଆନ ପାଇଁ ଦ୍ୱିତୀୟ ସମ୍ବିଧାନ। ଏ ସମ୍ବିଧାନ କଣ? ଏଟା ସ୍ୱର୍ଗର ସମ୍ବିଧାନ। ଆଉ এইটাକୁ ଆମେ ମାନିଥାଉ। ଏଇଟା ଆମେ ଭାରତର ସମ୍ବିଧାନକୁ ବି ମାନୁ, ସ୍ୱର୍ଗର ସମ୍ବିଧାନକୁ। ଭାରତରେ କେମିତି ଥିବାର ଅଛି, ଆମେ ଭାରତର ସମ୍ବିଧାନକୁ ମାନିଥାଉଛୁ। ଆଉ କଣ କଲେ ସ୍ୱର୍ଗକୁ ଯାଇ ହେବ, ଏଟା ସ୍ୱର୍ଗର ସମ୍ବିଧାନ। ଆମେ ସରକାରକୁ ବି ମାନୁଛୁ, ସଦାପ୍ରଭୁକୁ ମଧ୍ୟ ମାନୁଛୁ। ଆମେ ଖ୍ରୀଷ୍ଟିଆନ ମାନେ ଆଜି ଯାଏ ଖ୍ରୀଷ୍ଟିଆନ ମାନେ କୋଉ ମନ୍ଦିର ଭାଙ୍ଗବାକୁ ଯାଇନାହାନ୍ତି। ଯାଇଛନ୍ତି କି? ନାଇଁ। କୋଉ ପୂଜାରୀକୁ ମାରିବାକୁ ଯାଇଛନ୍ତି କି? ନାଇଁ। କୋଉଠି ଅତ୍ୟାଚାର କରିବାକୁ ଯାଇଛନ୍ତି କି? ନାଇଁ, କରିବାକୁ ଯାଇନାହାନ୍ତି। ନାରୀ ମାନଙ୍କ ସହିତ ଅତ୍ୟାଚାର କରିନାହାନ୍ତି। ମୋର ପ୍ରିୟ ଭାଇ ଭଉଣୀ ମାନେ, ସଦାପ୍ରଭୁ ମଙ୍ଗଳମୟ ପ୍ରଭୁ ଅଟନ୍ତି, ସେ ମଙ୍ଗଳକାରୀ ପରମେଶ୍ୱର ଅଟନ୍ତି। କିନ୍ତୁ ଆପଣଙ୍କ ଜୀବନରେ କାହିଁକି ମଙ୍ଗଳ ହେଉନାହିଁ, ସେଟା ମୁଁ ପଚାରୁଛି ଆଜି ସନ୍ଧ୍ୟାରେ। ଆପଣଙ୍କର ପ୍ରଭୁ ମଙ୍ଗଳମୟ ପ୍ରଭୁ ଥାଉ ଥାଉ ତମର ଜୀବନରେ ମଙ୍ଗଳ କାହିଁକି ହେଉନାହିଁ, ସେଟା କୁହ ମତେ। ଏଠି କଣ ଲେଖା ଯାଉଛି? ତୁମମାନଙ୍କର ଅଧର୍ମ ଏସବୁ ଅନ୍ୟଥା କରିଅଛି, ଆଉ ତୁମମାନଙ୍କ ପାପ ତୁମମାନଙ୍କର ମଙ୍ଗଳ ନିବାରଣ କରିଅଛି। ତେବେ ଆଜି ବସିଲା ବେଳେ ଚିନ୍ତା କରିବା ଯେ ମୋର ଜୀବନରେ କଣ ପାପ ଅଛି ଯେ ମୋର ମଙ୍ଗଳ ହଉନାହିଁ। ଫାଷ୍ଟିଂ କରି କରି ଆତ୍ମିକ চেপটা হয়ে গেল হবে, সত্যি না? আত্মিক থমনা মানে গন্ধ বাহারা হবে, অন্তপটা সরিগলানি, উত্তর কাহিঁকি আসু নাই। কান্দি কান্দি আসু সরিগলা বে, সমাধান কাহিঁকি আসু নাই, কোন পাই? ঠিক চিন্তা কলে হব কি নাই? আজ সেটা মু কহিবা পাই চাহে। যদি উলুস থেকে ভুলুক থেকে মদ মুদা পিবা লোক বসিছ, আজ ছাড়, নহলে ছাড়বি নাই বলি কো, কালি গোটে ডাবা মদ মুই আনদেবি তোমাকে, আনিদেবি। তুমি পিও, হাগি মুতি মরবা যায় পিও। দিনকু দিনকু কাহিঁকি মরব, গঠর পিও আর ঠাটলে যাও, মুই পয়সা দি পিও। তুমি লাজ লাগু নাই? এটা পেজ পানি পুরো উন্ডাই দিয়েছেন লোক মানে। খ্রিস্টান পর আমি হ্যাঁ পুড়িয়া যে খাইব কি নাই কইলি কি নাই? এ ভুমনি অনুসারে কমটা কেটা মানে এমনি কম নাই। সে স্বামীর প্যান্ট কাচরা বেলকু পুড়িয়া ভারলে বেটি দৌছ কি নাই? তো মনে এ দে পাশি দে রিলিজ কাইকি লাপা মুন্দা রেলা বলি করি তুমি একা ধরে দৌছ, চিনি ফিল হব কি নাই? হব কি নাই? তাকে কুহ স্বামী কু কো পুଅ କୁ রে গন্থম না, তোকে তো পেট পুরতে ভাত দেলিনি, পেট দেলিনি, তোকে যেতকি লোড়া মুই তো খাইবাক দেবি, এটা আরে কিসে খাউছু কইলে হব কি নাই? স্বামী মদ পিথিলে ভৌণী মত সাপটারি করুথিবে, পিও বে
ପିଓ କାକେ କା ଚାବାକେ ଗଲାନି ବାୟା କୁକୁର ହେଇଛି କି ଚାବାକୁ ଯିବ ସେ ବାୟା କୁକୁର ମତେ ହୁଡବେ ମତେ ଗାଲି করবে মতে মারবে মুই কিচ্ছি মাইন্ড করবি না তোকে মাইন্ড ଥିଲେ তো করবি সেনুনি তোকে তো মূলকে মাইন্ড আকা নাই মাইন্ড ଆପଣ କାହିଁକି ସେ ଘର ଘରଣୀ ହେଇଛନ୍ତି ଖ୍ରୀଷ୍ଟିଆନ କାହିଁକି ହେଇଛନ୍ତି ମାଣ୍ଡି ଖୁଟି କରି ଘରକୁ ପରିବର୍ତ୍ତନ କରିବା ପାଇଁ ସ୍ୱାମୀକୁ ପରିବର୍ତ୍ତନ କରିବା ପାଇଁ ପିଲାକୁ ପରିବର୍ତ୍ତନ ସେତିକି ସମୟ ପର୍ଯ୍ୟନ୍ତ ମାଣ୍ଡିରେ ଥାଉ ମାଣ୍ଡି ଜିରି ଯାଉ ବିଳି ଯାଉ ତମ ପରିବାର ରକ୍ଷା ପାଇଯାଉ ଅଶ୍ରୁ କାହିଁକି ଅଛି କାନ୍ଦ ଆଜି ସକାଳ ଜଣେ ଭଉଣୀ ଆସିଥିଲେ ତାଙ୍କ ସ୍ୱାମୀ ଘୋଡ଼ା ମଦୁଆଟା ଆଜି ପର୍ଯ୍ୟନ୍ତ ଯଦି ପିଇଥିଲେ ନଥାନ୍ତେ ସେ ଆକା କହୁଥିଲେ ଆଜ୍ଞା ଆଜି ଯାଏ ଯଦି ପିଉଥାନ୍ତେ ବୋଲେ ଆଜି ନଥାନ୍ତେ ଆଜ୍ଞା ସେ ବୋଲି ସେ କ'ଣ କହୁଥିଲେ ଆଜ୍ଞା ମୁଁ ଭାବୁଥିଲି ମୋର ପିଲାମାନେ ଭଲଟା ବୋଲି କରି ଭାଇ ଖାଲି ମୋର ସ୍ୱାମୀ ପାଇଁ ମୁଁ କାନ୍ଦୁଥିଲି ରାତି ଦିନ ମୁଁ କେବେ ବି ଚାହିଁନି ମତେ ପାଟ ଶାଢ଼ୀ କିଣି ଦିଅ ସୁନା କିଣି ଦିଅ ମୋର ଖାଇବାକୁ ଦିଅ ମୁଁ କେବେ ସେ କାନ୍ଦିନି ମୁଁ ଖାଲି କାନ୍ଦୁଥିଲି ପ୍ରଭୁ ମୋ ସ୍ୱାମୀକୁ ପରିବର୍ତ୍ତନ କର ପରିବର୍ତ୍ତନ ସେ ପରିବର୍ତ୍ତନ ହେଇଗଲେ ଆଗ ଏମିତି ମଦର ନିଶା ଥିଲା ଏବେ ମଦର ନିଶା ନାହିଁ ବାଇବଲର ନିଶା ଆରମ୍ଭ ହେଇଯାଏ ତାକୁ ଯେତେବେଳେ ଦେଖିବ ବାଇବଲ ଆକାଶ ପଢୁଥିବ ଯେତେବେଳେ ଦେଖିବ ବାକ୍ୟ ଶୁଣୁଥିବ ସେ ମୋର ପ୍ରିୟ ମାନେ ପ୍ରାର୍ଥନା କରିବା ଆମେ ଆମର ଗୋଟେ ପ୍ରାର୍ଥନା ଥାଉ କାହିଁକି ଏ ଦେଶ ଆମର ରହିବାର ଯୋଗ୍ୟ ସ୍ଥାନ ନାହିଁ ଆମର ଯୋଗ୍ୟ ସ୍ଥାନ ହେଉଛି ସ୍ୱର୍ଗ ଏ ପୃଥିବୀ ପାଇଁ ଆମେ ଯୋଗ୍ୟ ନହୁଁ ସମାଜ ପାଇଁ ଯୋଗ୍ୟ ନହୁଁ ଦେଖିବେ ଆମର ଗାଁ ମାନଙ୍କରେ ମଦ ପିଇବା ଲୋକ ଜୁଆ ଖେଳିବା ଲୋକ ଚୋରି କରିବା ଲୋକ ବ୍ୟଭିଚାର କରିବା ଲୋକ ନାନା ପ୍ରକାର ଖାଙ୍ଗାର ବଦମାସ ମାନେ ଗାଁରେ ରହିପାରିବେ କିନ୍ତୁ ଯେ ପରିବର୍ତ୍ତନ ହବ ଗାଁରେ ରହିବାକୁ ଦେବେ ନାହିଁ ଗାଁରେ ଗୋଟେ ମଦ ଦୋକାନ ରହିପାରିବ କିନ୍ତୁ ଚର୍ଚ୍ଚ ରହିପାରିବ ଚର୍ଚ୍ଚ ଯଦି ଆଇଲା ମଦ ଦୋକାନ ବନ୍ଦ ହେଲା କି ନାହିଁ ପାଳକ ଗଲେ ସେ ଗାଁର ସବୁ ପାପ ଖତମ ମଝିରେ କ'ଣ କହୁଥିଲେ ଆମେ ପୁଣି ପାଷ୍ଟର ମାନେ ଯୋଉ ଗାଁକୁ ଗଲୁ ଗଲା ବେଳେ ବାଇବଲ ଧରି ଯାଇଥିଲୁ ପୁଣି କିସଟା ବାଇବଲ ଧରି ଗଲୁ ଏବେ ଲୋକର ଜମି ଆମର ହାତେ ବାଇବଲ ପୁଣି ତାଙ୍କର ହାତେ ଅଛି ଆମକୁ ସାପୋର୍ଟ ନହେଲେ ଆମର ଅବସ୍ଥା କିଛି ଅଛି ଆମକେ ଜାନା ଆମେ ପୁଣି ଜମିଦାର ମୋର ପ୍ରିୟ ଭାଇ ଭଉଣୀ ମାନେ ଯଦି ତୁମେ ଜାଣିବା ପାଇଁ ଚାହୁଁଛ ଆଦିବାସୀ ଜମି କାହା ହାତରେ ଅଛି ମୋର ପାଖେ ଆସ ମୁଁ କହିବି ତମକେ ଆମର ଏରିଆର ଜମି ଗୁଡାକ କୋଉ ଲୋକ ପାଖରେ ଅଛି ଯେଉଁମାନେ ସ୍ଥାନୀୟ ଲୋକ ନୁହନ୍ତି ଜଣେ ଆଦିବାସୀ ନୁହନ୍ତି ଏବେ ସେମାନେ ମତେ ଜଣେ ଲୋକ କହୁଥିଲା କୋରାପୁଟ ଲୋକ ଜଣେ କହୁଥିଲା ଆଜ୍ଞା ମୁଁ କୋରାପୁଟ ଲୋକ ହେଇକରି ଆଜ୍ଞା ଦୁଇଟା ଜମି କିଣିଲି ଦୁଇଟା ବାମନ ପାଖରୁ ବলছি ସେ ବାହାର ଲୋକ କୋରାପୁଟ ଲୋକ ନୁହନ୍ତି ସେମାନେ ଆମର ଜମି ବାଡ଼ି ସବୁ ତମେ ନେଇଗଲ ଏବେ ଉଲ୍ଟା ଆମକେ ଦୋଷୀ କରବ ଯଦି ଏତିକି ଶ୍ରଦ୍ଧା ତମେ ଡାକ ତହସିଲଦାରକୁ ଡାକ ଆରଆଇକୁ ଡାକ ଓଡ଼ିଶା ଯାକ ବୁଲବା ଓଡ଼ିଶା ଛାଡ଼ ବେଶୀ ହେଇଗଲା କୋରାପୁଟ ଜିଲ୍ଲାରେ ଗାଁ ଗାଁ ବୁଲବା ମୁଁ ତମକୁ ଶହ ଏକର ଜମି ଖ୍ରୀଷ୍ଟିଆନ ଲୋକମାନଙ୍କର ଆଦିବାସୀ ଲୋକମାନଙ୍କର ଜମି ଲୋକମାନେ ନେଇଛନ୍ତି ମୁଁ ଦେଖାଇ ପାରିବି ତୁମକୁ କାତାନି ନାହିଁ ଆମେ ଲୋକମାନଙ୍କୁ ଭୋକୁଆ ବନାଇ ଖ୍ରୀଷ୍ଟିଆନ କରୁନୁ ମୁଁ ଏବେ ଖ୍ରୀଷ୍ଟିଆନ ମାନଙ୍କୁ ବି କହୁଛି ଜୀବନକୁ ସଜାଡ ନହେଲେ କ'ଣ ହିର୍ଲିରୁ କୋଉଠି ଟ୍ରାନ୍ସଫର ହିର୍ଲି ଟୁ କିର୍ଲି ଆଜି ସନ୍ଧ୍ୟା ସମସ୍ତଙ୍କ ପାଇଁ ସୁଯୋଗ ଅଛି ମୁଁ ଧର୍ମ ବିରୋଧୀ ନୁହେଁ ମୁଁ ଧର୍ମକୁ ବିଶ୍ୱାସ କରେ ମୁଁ ଜାତି ବିରୁଦ୍ଧ ବି ନୁହେଁ କୌଣସି ଲୋକ ବିରୁଦ୍ଧରେ ମୁଁ କହିବା ପାଇଁ ଚାହେଁ ସତ୍ୟତା ଜାଣ ସତ୍ୟ ପରମେଶ୍ୱରକୁ ଜାଣ ଆଉ କେତେ ଦିନ ଏମିତି ଥିବ ସେବେଳେ ସବୁ ଡୋଗରା କହିଲା ଥାଲି ବାଜାଅ ସବୁଦିନ ଥାଲି ଡବ ଡବ ଥାଲି ତୁଲା ଫାଟି କେତେ ଟିନକୁ ପିଟି ପିଟି ଚେପା କରିଦେଲେ ଥାଲି ପିଟିଲେ କରୋନା ଯିବ ନାଇଁ ଯିବ କି ଚା ବାଲା କହିଲା ଥାଲି ପିଟ ପିଟଲୁ ଏବେ ଗାଈ ବାଲା କହିଲା ଗୁ ବନ୍ଦ ବୁଡ଼ିଲେ ଏବେ କୁ ବାବା ଆଇବ କି ମୋର ପ୍ରିୟ ଭାଇ ଭଉଣୀ ମାନେ ମନେ ରଖିଥାନ୍ତୁ ଆମର ଦେଶ ଗୋଟେ ଶିକ୍ଷିତ ଦେଶ ସମୃଦ୍ଧ ଦେଶ ଜ୍ଞାନୀ ଦେଶ ଏ ଦେଶରେ ଏତେ ଜ୍ଞାନୀ ଲୋକ ଅଛନ୍ତି ସେମାନେ ଦେଶ ଚଲେଇଲେ ଚାଲିବ ଆଗକୁ ଦେଖ ଆହୁରି କ'ଣ ଦୁର୍ଗତି ଅଛି ମୁଁ ଆପଣଙ୍କୁ କହିବା ପାଇଁ ଚାହେଁ ଆପଣଙ୍କର ସମସ୍ୟା କାହିଁକି ଅଛି
ଆପଣ କାହିଁକି କଷ୍ଟରେ ଅଛନ୍ତି? କାରଣ ଲେଖାରେ ଅଛି ତୁମମାନଙ୍କର ଅଧର୍ମ ଏ ସବୁ ଅନ୍ୟଥା କରିଛି। ତମର ଯୋଉ ପରିସ୍ଥିତି ଖରାପ ଅଛି କିଛି ନୁହେଁ, ଆପଣଙ୍କର ଅଧର୍ମ। ପଢିବେ ଟିକେ ଦ୍ୱିତୀୟ ଥେସଲୋନିକୀୟ 2:12 ଦ୍ୱିତୀୟ ଥେସଲୋନିକୀୟ 2:12। ଯେପରିକି ଯେଉଁମାନେ ସତ୍ୟରେ ବିଶ୍ୱାସ ନ କରି ହଁ, ଅଧର୍ମରେ ସନ୍ତୁଷ୍ଟ ହୋଇଅଛନ୍ତି, କାହିଁରେ ସନ୍ତୁଷ୍ଟ? ଅଧର୍ମରେ ସନ୍ତୁଷ୍ଟ ହୋଇଅଛନ୍ତି। ସେମାନେ ସମସ୍ତେ ଦଣ୍ଡର ପାତ୍ର ହେବେ। ଅଧର୍ମକୁ ସେମାନେ ସନ୍ତୁଷ୍ଟ ଥିବେ, ସେମାନେ କି ପାତ୍ର? ଆଶୀର୍ବାଦ ପାତ୍ର ନାହିଁ। ଭାଇ ଭଉଣୀ ଶୁଣନ୍ତୁ, ଆପଣଙ୍କର କଣ ଥାଉ କି ନଥାଉ ବଡ କଥା ନାହିଁ, ପାପ ନଥିବାର ଅଛି ଆପଣଙ୍କ ଜୀବନରେ। ପାପ ନଥିବାର ଅଛି। ମୁଁ କହିବା ପାଇଁ ଚାହେଁ, ଆମକୁ ଭଲ ଘର ନଥାଉ, ଭଲ ଲୁଗା ନଥାଉ, ଭଲ ଖାଇବାର ନଥାଉ, ଟିଭିର କିଛି ନଥାଉ, କିଛି ଦାୟ ଆସେ ନାହିଁ, ପବିତ୍ରତା ଟିକେ ଥାଉ। ତୁରି ବାଜିଲା ବେଳେ ସ୍ୱର୍ଗ ଯିବା ପାଇଁ କିଛି ଦରକାର ନାହିଁ। ଗଲାବେଳେ କିଛି ନେଇ ହବ ନାହିଁ। ସୁଟ ବୁଟ ଧରି ଯାଇ ହବ ନାହିଁ। ପାଟ ଶାଢୀ ସାଙ୍ଗେ ତବାଇ ତମକେ ନାଇଁ, ସୁନାବାଲା ସାଙ୍ଗେ ତବେ, କାହାକୁ ଏଟିଏମ ସାଙ୍ଗେ ତବଲାଟା ମୁଁ ଦେଖି ନାହିଁ। ହେତେ ସେ ନାନାକେ ନାଇଁ କି 2 ଲକ୍ଷ ଟଙ୍କା ସାଙ୍ଗେ ତପলাই ବୋଲବେ ନାହିଁ। ଧାବୁ ସାଙ୍ଗେ କାହାକୁ ତପି ନାହାନ୍ତି। ଡାବୁ ଧରି ଯିବ ନାହିଁ। ଜୀବନକୁ ସଜାଡ଼ନ୍ତୁ। କଣ ଲେଖାଯାଉଛି? ଅଧର୍ମରେ ସନ୍ତୁଷ୍ଟ ହେବା ନାହିଁ। ତେଣୁ ଅଧର୍ମରେ ସନ୍ତୁଷ୍ଟ ହେବେ, ସେମାନେ ଦଣ୍ଡ ପାଇବେ। ଯଦି ଆପଣଙ୍କ ଜୀବନରେ ପାପ ଅଛି ଆଉ ପାପରେ ସନ୍ତୁଷ୍ଟ ହେଇ ଜୀବନ କାଟୁଛନ୍ତି, ମନେ ରଖିଥାନ୍ତୁ, ସେ କେ ମିଶା ହଉ, ସେ ସନାତନୀ ହଉ କି ଖ୍ରୀଷ୍ଟିଆନ ହଉ, ଛାଡିବେ ନାହିଁ। ଅଧର୍ମରେ ପ୍ରଭୁ ସନ୍ତୁଷ୍ଟ ନୁହନ୍ତି। ତମେ ସନ୍ତୁଷ୍ଟ ହେଇପାରିବ, ଅଧର୍ମ କରିବା ଲୋକ ଦଣ୍ଡ ପାଇବ। ସେ ପ୍ରତ୍ୟେକ ମଣିଷ ଜାଣି ରଖିବା ଦରକାର। ଯଦି ଆପଣଙ୍କ ଜୀବନରେ ସେମିତି ପାପ ଅଛି, ପଢିବେ ଗୋଟେ ପଦ, ପଢିବା ଟିକେ। ଆଇବ ତାର 11 ପର୍ବ 14 ପଦରୁ 19 ପଦ ପଢି ପଢି ଯିବା। ଆଇବ 11, 14ରୁ 19। ଯେବେ ତୁମ୍ଭ ହସ୍ତରେ ଅଧର୍ମ ଥାଏ, ଯେବେ ତୁମ ହସ୍ତରେ ଅଧର୍ମ ଥାଏ, ତାହା ଦୂର କରିଦିଅ। ଓ ଅଧର୍ମକୁ ତୁମ୍ଭ ତମ୍ବୁରେ ବାସ କରିବାକୁ ନ ଦିଅ। ଅଧର୍ମକୁ ତୁମ ତମ୍ବୁରେ ବାସ କରିବାକୁ ନ ଦିଅ। ତେବେ ତୁମ୍ଭେ ନିଶ୍ଚୟ କଳଙ୍କ ରହିତ ହୋଇ ଆପଣା ମୁଖ ଟେକିବ। କଣ କର? ମୁଖ ଟେକିବ। ଅଧର୍ମଚାରୀ ମୁଣ୍ଡ ଟେକି ପାରିବ ନାହିଁ। ଆପଣଙ୍କ ତମ୍ବୁରେ, ତମ୍ବୁ ବୋଲେ ଘରେ, ଆପଣଙ୍କ ଜୀବନରେ, ଆପଣଙ୍କ ମିନିଷ୍ଟ୍ରିରେ ଅଧର୍ମ ଅଛି କି ଦେଖ। ସେଟା ତୁମର ହସ୍ତରେ ଅଧର୍ମ ଅଛି କି? ଭାଇ ଭଉଣୀ ମା ଶୁଣ, ଯଦି ମୋ ହସ୍ତରେ ଅଧର୍ମ ଥିବ, ଏ ହସ୍ତରେ ମୁଁ ଯୋଉଟା କରିବି ଆଶୀର୍ବାଦ ଆସିବ କି ନାଇଁ? ଏ ହାତରେ ତୁମେ ମଦ ଗିଲାସ, ଏ ହାତରେ ତୁମେ ପୁଡ଼ିଆ କି କରୁଥିବ, ସେ ହାତରେ ଆଶୀର୍ବାଦ ଆଇବ କି? ଆଇବ ନାହିଁ। ଆଉ ଲେଖାଯାଉଛି, ପୁରୁଷ ମାନେ ସୂଚି ହସ୍ତ ଉତ୍ତୋଳନ କରି। କି ହସ୍ତ? ଯଦି ପୁଡ଼ିଆ ଖାଉଛ, ମଦ ପିଉଛ, ସେ ହାତ ଟେକବ ନାହିଁ। ସେ ହାତ ଟେକି ପ୍ରଶଂସାର ଯୋଗ୍ୟ ନାହିଁ। ହସ୍ତରେ ଅଧର୍ମ ନଥିବାର ଅଛି, ହସ୍ତରେ ପାପ ନଥିବାର ଅଛି, ତେବେ ହାତ ଟେକବାର ଅଛି। ଖାଲି ମେ ହାତ ଉଠା କର, ପ୍ରଭୁ କେ ହାତ ତଲେ ରଖ। ଗନ୍ଦୁ ନାହାନ୍ତି। ଗନ୍the ଦେଲେ ଠୁଟା ହେଇ ବୁଲତା। ସେ କେମିତି ଠୁଟା? ଏ ଠୁଟା ଖାଇ ପାରବ ନାହିଁ, ଆଶୀର୍ବାଦ ତ ଠୁଟା ତ ବୁଲବ, ପରେ ଜାଣବ। ପ୍ରଭୁ ଏବେ ଯାଇ ଛାଡ଼ିଛନ୍ତି ସବୁକୁ। ତୁମର ତମ୍ବୁରେ, ତୁମର ଘରେ, ମା ମାନେ ତୁମର ଘରେ କି କି ପାପ ଅଛି ବେଟ, ତେବେ ଆଶୀର୍ବାଦ ଆଇବ। ଆଶୀର୍ବାଦ କେମିତି ଆଇବ? ମୋର ଘରେ ପାପ ଥିବ, ପୁଣି ଆଶୀର୍ବାଦ ଆଇବ। ତମର ହାତ ଯଦି ମଇଳା ଥିବ, ସେ ହାତରେ କଣ ଭଲ ବିଷୟ ଦେବେ କି? ଭଉଣୀ ମାନେ, ତମେ ଗୋବର ଲିପୁଥିବ, ଆରସା ପିଠା ନେ ଦେ, 2ଟା ନେ, রস কেক নে, ইতি দে নানি দেবে। সে হাতে আগে হাত ধুই করি জিলাপি দেবে। মহিলা হাতে খাইবা নাই, হাত ধোইবার ଅଛି। তো ଆପଣ କଣ କରିବାର ଅଛି? ହସ୍ତକୁ ସଫା କରନ୍ତୁ, ତେବେ ପ୍ରଭୁ ଆପଣଙ୍କ ହସ୍ତରେ କଣ କରିବେ? ଉତ୍ତମ ବିଷୟ ଦେବେ। କାରଣ ସେ ମଙ୍ଗଳମୟ ପ୍ରଭୁ ଅଟନ୍ତି।
से पद पुणी थोड़े पढ़ंतु। हाँ 14 पद। जेबे तुम हस्तरे अधर्म थाए जब तुम हस्तरे अधर्म थाए ताहा दूर कर दियो ताहा दूर कर दियो अधर्म को अधर्म को तुम तंबुरे बास करबाकू न दियो तुम तंबुरे बास करबाकू न दियो तेबे तुम्हे निश्चय कलंक रहित होई तेबे कलंक रहित होई अपना मुख टेकिबो अपना मुख टेकिबो आहुरी तुम्हे सुस्थिर हेबो। कौन हबो तुम्हें सुस्थिर हेबो और भय करिबो नाही। सुस्थिर भी हबो। अधर्म नथिले जो अस्थिरता अछि कि नाही ए अस्थिरता नथिबो अस्थिरता पळैबो आम स्थिरता नाही सत कि नाही स्थिर नाही खाइले सुख नाही न खाइले सुख नाही नींद नाही मोलू पर आका दुसछु बेमारी पर दुसछु किछि नाही स्थिरता नाही काई कि अस्त व्यस्त होतबो ठीक है घाबरा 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 हेबो नाही से अधर्म नथिबा लोक घाबरा हेबो नाही भल काम कर घाबरा हेबो नाही कोन पे डरबार अछि आपणक जीवन रे भाई भौणी माने जदि पाप अछि आजि काढबार अछि जीवन रो बाहर करबार सेटा भाई को सेटा हमको कहूची प्रभु आमान को अनुग्रह करंतु ता तळ पद भी पढंतु तुम्हे अपना दुख पासरी पकाइबो हां बही गला जल तुल्य ताहा स्मरण करिबो। एते बड़ कथा देखो तुमे दुख पासरी जीवो जदि अधर्म को बाहर कर देबो से दुख दिन गोला बोलबे कि नाही दुख पळाइबो अधर्म थिले दुख जीव नाही दुख दिन रही थिबो तापर कोन लेखा होची बही गला जल तुल्य ताहा स्मरण करिबो तुम्हार जीवन मध्याह्न अपेक्षा निर्मल हेबो केंति हेबो जीवन आहुरी निर्मल हेबो माने आपन को जीवन अंधकार दूरीकृत हेबो तापरे अंधकार थिले हे ताहा प्रभात तुल्य हेबो समस्या थिले मिसा तुम जीवन कोन थिबो प्रभात तुल्य थिबो तापरे पुणी भरोसा थिबारु तुम्हे निर्विघ्न रे रहबो के भरोसा थिबो जाति अधर्म नहीं अधर्माचार्य किछि भरोसा नहीं आपन को जीवन भौणी माने मां माने बेसी लंबा मेसेज नहीं छोटिया मेसेज दउछि जदि जीवन रे पाप अछि पाप रे रुओ नहीं पाप 2 दिन का श्रद्धा लागबो केते श्रद्धा 2 दिन का श्रद्धा एबे मद खाओ माने मद पीले कि ना मुई पीबी मगर तू कहबा के एबे गाल गुला फुली गला पेट के डरी दे आसुची प्रार्थना करो आज्ञा मैं बंचबा को चाहूची ओलो प्रार्थना बुक डेके बुलु थुले रे तुई पुड़िया खाओ को टोटरा काटी छ देटा काटी छ कि ना आज्ञा मको को हो नहीं आग्रो तो से कहतिलु रे तके गंथम ना बुझलु नहीं किस पाई हमर टोकी मन उडी बुलुतिले बापा मार काता न पाई एबे जाई खाउचंती कुटकुटा एबे आसी करी कांदले का को लोडा सुनले नहीं आग्रे सुनले नहीं अरे एक प्रस्ताव आने मन में साहब दुख बगाड़ में लगी अनुभव नहीं दुख बग हाँ तापर मैरिज ठीक अच्छी मोर प्रिय माने एबे केटा विवाह सरी गला विवाह परिया का दुख बग कि नहीं भाई विवाह सरी गला दुख बग आरंभ हो से मान करो सो प्रिय भाई भणी माने मु कहबा पाई चाहे अपन मान को एक कन्या नु मन मिसा सत कथा कहबे कि केबे कहबे नहीं सब जानी थिबे हेल्ले मिसा किछि कहबे नहीं कौन कर डकरी माने ए दे हमर बाबू मौत के सुंगी मिसा ना देखे ये मौत पुनी सुंगबो मिसा नहीं आमे विवाह कर देबो परे ढुलते पी आस्ते बसे होयाता तमे कहथिलो तमर पो पुनी मौत के सुंगी ना देखे सत कथा कहली मोर पो न सुंगते पीसी मोर पोटा पीबा पूर्व सुंगबो ठीक कथा कहि दिला से आमे बुझी पारलु नहीं झियो माने जने भल पाई विवाह लो कौन बोली कहला से एलो तते हाथ भी लगाई भी नहीं कौन कर भी गोड़िया का लगाई भी बोलतिला से तो कथा करो तो के हाथ में सा लगाई भी नहीं जदी लगाई भी गोड़िया का लगाई भी आज अनेकों को परिवार रे आनंद नहीं
ସମସ୍ୟା ଅଛି କାହିଁକି ଆମେ ନିର୍ବିଘ୍ନରେ ବାସ କରିପାରୁନାହୁଁ ମୂଳ କଥା କଣ ଆମର ଜୀବନରେ ଅଧର୍ମ ଅଛି ଖାଲି ଏଠି ଖାଲି ଗାଇ ଦଉଛୁ ଅଧର୍ମ ନ ପଶିବ ଯେ ଏଟା କେତେବେଳେ ଗାଉଛୁ ତାକେ ଡୋକୁରେ ପୁରେକ ନାଇଁ ସେ ଡାକୁକୁ ଡୋକୁରେ ପୂର୍ବା ପୂର୍ବରୁ ବସାବରେ ଶୁଣା ତାକୁ କି ନାଇଁ ତାକେ ବସାଇବାର କୁହାଯାଉଛି ଅଧର୍ମ ନ ପଶିବ ବୋଲେ ମୋଟ ମୋଟ ମାଣ୍ଡି ଖୁଟି କରି ଗାଏ ଗୀତ ମାଣ୍ଡି ଖୁଟି କରି ଆମର ଯେତିକି ଲୁତ୍ରାଣ ମଣ୍ଡଳୀ ଭଲ ଗୀତ ନାଇଁ କି ଏ ମଲା ପଚା କହୁଛି କାହିଁ ଯାଉଛି ସେଟା ବଞ୍ଚବା ଲୋକ ମଲା ତ କହିବେ ଯିବି ମୁଁ ଯିବ ପୁଣି ଦେଖିବାକୁ ମାତଲି କୋଉଠି ଯିବ ପ୍ରଭୁଙ୍କୁ ଦେଖିବାକୁ ଯିବ ମୋର ପ୍ରିୟ ମାନେ ଟାଇମ ଅଛି ସମସ୍ତଙ୍କ ପାଇଁ ଆପଣ କୋଉ ମଣ୍ଡଳୀ ବହୁତ ଖୁସି ଯେଠି 2-3ଟା ମଣ୍ଡଳୀ ଅଛି ମଣ୍ଡଳୀ ରାଷ୍ଟ୍ର ବହୁତ ଭଲ କଥା ତମକୁ ମଣ୍ଡଳୀ ସଡ଼କ ନେବ ନାହିଁ ତମେ କେମିତି ଅଛ ଦେଖ ସେଟା ଆଗେ ଜୀବନକୁ ଠିକ କର ମଣ୍ଡଳୀକୁ ନେଇ ଟେମ୍ପର ଟାଇମ ପଳେଇଲା ଏବେ ସେଟା କାହିଁକି ପ୍ରଭୁ ଆସୁଛନ୍ତି ପ୍ରତ୍ୟେକ ଲୋକକୁ ହିସାବ କରିବା ପାଇଁ କହିବେ ନାଇଁ ମଣ୍ଡଳୀ ହିସାବରେ ଏ ମଣ୍ଡଳୀ ଚଲୋ ତୁରି ବାରଲେ ସେମାନେ ଆମ ସମସ୍ତଙ୍କୁ ନିଜ ନିଜ ହିସାବ ଦେବାକୁ ପଡିବ କେମିସା ଖସି ହବ ନାହିଁ ସେଠୁ ମୁଁ ହିସାବ ନା ଦେଇ ଏବେ ଝିଅ ମାନଙ୍କୁ ପଚାରିବ ହେଲୋ କୋଉଠି ଯାଇଥିଲୁ ମୋର ଇଚ୍ଛା ମୁଁ କୋଉଠି ଯିବି ତତେ ହିସାବ ଦେବାର ନାହିଁ ଏ ପୁଅକୁ ପଚାରିବ ବାବୁ କୋଉଠି ଯାଉଛୁ ରାଜା ମୁଁ କୋଉଠି ମିଶା ଯିବି ତତେ ହିସାବ ଦେବା ଦରକାର ନାହିଁ ଏବେ ସ୍ୱାମୀକୁ କହି ପଚାରିବ କି ନାହିଁ କାହିଁକି ମୋ ମଦ ପିଇଲ ଆରି କିସ୍ ପାଇଁ ପିଇଲ ପିଇ ନଥାନ୍ତି ମିତ୍ର ଆଗ ଟିକେ ଚାଲ ବୋଲି କହିଲେ ବୋଲେ ଆକୁ ମିତ୍ର ନେଇ କରି ଟୋଟି ମାଡି କରି ଥମନା ଚିରି କରି ରୁକାଇ ଦେଲେ ଆକୁ ମଦ ମାତଲି ନଇଲେ ଏ ତ ଜଗି ଥିଲା ସନ୍ଧ୍ୟା ବେଲେ କିଏ ମକେ ଡାକି ନେବ ବୋଲି ଯାଇ ଟେନି ଦେଇ ମାରି ଆସି ସେ ମିତ୍ରକୁ ଦୋଷ ଦଉଛି আমার মা মানে মোর ঝিও সেমতি নাই মোর ঝিও বেশি ভলটা আকি লিমি লিমি ক্ষীর পিউছ টিকে আকি খোলি করে দেখো কিসটা জানা পড়ব আমার মা মানে কম মা মানে কি ঝিও রাতি যাক ফোন রে কাতা তো কে লো বলি পচারবে না পচারব আর উল্টা এলো ভিতরে যাই কাতা হে তোর বাপা কি ভাই জানলে চোপবে দেখ তোকে এমতি সাপোর্ট করবা মা ছিলে সে কাইকি উঠব নাই কাইকি উঠব নাই হ্যাঁ আমার পিলা মানে মদ পি প্রথম তো আসলে কোন করবা ছিল ফুসাই করে নেই করে কবাট ঢাপি করে চপ্পার ছিল আর 15 দিন খটে হাগা মুতা হেতা বলে মদ গিলার ঠেললে ডরতাছে আমি তো করি না সেমতি মোর প্রিয় মানে অধর্ম আমানক অন্যথা করিଅଛି যদি আমার ক্ষতি হয়েছি সেটা কেহি দায়ী নহନ୍ତି আমার অধর্ম দায়ী অটে প্রভু যে আমাকে অনুগ্রহ করন্তু বাক্য শুনিলা বেলকু ঠিক আমার জীবনকে আমি চিন্তা করে দেখু বাস্তবরে পদ পড়িবা প্রথম করন্থীয় 13 পর্ব তার 6 পদ প্রথম করন্থীয় 13 পর্ব 6 পদ অধর্মরে আনন্দ করে নাই হ্যাঁ কোন করে নাই অধর্মরে আনন্দ নাই খ্রিস্টানর আনন্দ অধর্মরে আনন্দ নাই এটা প্রেম বিষয় লেখা হয়েছে কিন্তু কোন অধর্মরে আনন্দ করব না খ্রিস্টান অধর্মরে আনন্দ করব নাই আনন্দ অধর্মরে নাই আজি বাক্য শুনলা বেলে দেখবা বাস্তবরে মু কেবে পাপরে আনন্দ করুছি কি মন্দতর আনন্দ করুছি কি আমার লোক মানুষ দেখব টিভি দেখলে যে আনন্দ লাগুছি বাক্য শুনলে সে আনন্দ লাগুছি কি নাই প্রার্থনা করবে মানে প্রার্থনা নাই অসুবিধা হলে কেনে কেনে পালে উঠবে প্রার্থনা পাই ঘরে প্রার্থনা করবে না রোববার দিন প্রার্থনা আসতো কিনা আমি জানি নাই কেত লোক নাই রোববার দিনে ঘন্টা বাজুথিব খসি গলা পড়া আসবি না নিল এদের রাঁধুছি এদের লুগা বতরাইছি এদে বাবু কান্দুছি এদে কুଣିଆ ଆସିଛନ୍ତି আসবার রোববার মিলব কি নাই তোমাকে জনা নাই আসন্তা রোববার আমার পাই নাই এ রোববার ଅଛି প্রচার করবা ভল করি প্রার্থনা করবা ভল করি দান দেবা ভল করি আসবা সপ্তাহকু 1000 টাকা পাকাইবি কোটি পাকাইবু পেড়ি রে কোটি আসন্তা নাই এবে সুযোগ ଅଛି ଏବେ
ସେ ଧନୀ ଲୋକ କୋଉଠି ଯାଇ କାନ୍ଦୁଛି? ନରକେ ଯାଇ ମୋର 5 ଭାଇ ଆଚତ, 5 ଭାଇ ଆଚତ, ଏତି ପ୍ରାର୍ଥନା କଲେ ତାকে ନେଛି। আমার ঘরটা নরকে যাই কান্দুথিবে আমার ডকরা ডকরি মনে মোর 3টা নাতি, 2টা পুতি, 4টা ছাতি আচত বলি সেটি কান্দুথিব। সেটি কান্দি কিছু লাভ নাই। এবে ইটি থিলা বেলে কান্দি করি অনুতাপ করি প্রার্থনা করবা আছে, তেবে মলে মিশা সুখরে রই হব। দেখন্তু লাজরକୁ କିଛି মনে নাই জগতরে আজ ସବୁ ପୁରୁଣା ବିଷୟ ଲୋପ ପାଇଯାଏ ତା ଜୀବନରେ, କିନ୍ତୁ ଏ ଧନୀ ତାକୁ ସବୁ ମନେ ପଡୁଛି। ଲାଜରকে ଚିହ୍ନି ପାରୁଛି, ଦୁଃଖା ମିଶା ତାକେ ଜାନା, ତାକୁ ଦୁଃଖ ବି ଜାନା, ତାକୁ ସସ୍ ମିଶା ଜାନା। ପ୍ରଭୁଙ୍କୁ ଯେ ଜାଣି ନାହିଁ ସେ କିଛି ପାସର ବନେ ସବୁ ମିଳିବ ତାକୁ। ଯେ ପ୍ରଭୁଙ୍କ ରାଜ୍ୟକୁ ଯିବ ସେ ଜଗତ ସବୁ ପୁରାତନ ବିଷୟ ସବୁ ଲୋପ ହେଇଯିବ, ପୁରାତନ ସ୍ମୃତି ସବୁ ଚାଲିଯିବ ତାର। ମୋର ପ୍ରିୟ ଭାଇ ଭଉଣୀ ମାନେ, ଆଜି ପ୍ରଭୁ ଆମକୁ ବାକ୍ୟ ଦ୍ୱାରା କଥା ହଉଛନ୍ତି। ଯଦି ଆମର ଜୀବନରେ କିଛି ପାପ ଅଛି, ଅଧର୍ମ ଅଛି, କଣ ଲେଖା ଅଛି? ତୁମମାନଙ୍କର ଅଧର୍ମ ଏସବୁ ଅନ୍ୟଥା କରିଅଛି, ତୁମମାନଙ୍କ ପାପ ତୁମମାନଙ୍କର ମଙ୍ଗଳ ନିବାରଣ କରିଅଛି। ମଙ୍ଗଳ କଣ କରିଛି? ନିବାରଣ କରିଛି। ପ୍ରଭୁ ଆଜି ଆମମାନଙ୍କୁ ଅନୁଗ୍ରହ କରନ୍ତୁ। ଯଦି ଦେଖିବେ 2-3ଟା ପଦ ଆମେ ପ୍ରାର୍ଥନା କରୁଛୁ, ଉତ୍ତର ଆସୁନାହିଁ। ଆସୁଛି କି? ମା ମନେ ବାଟେ ଦେଖ, ଆଖି ଦେଖ ଏ ବାଟେ, ହଁ লিম নাই, হ্যাঁ হ্যাঁ আখি লিমার নাই, খাইলার নাই তা কোন। যদি আমি প্রার্থনা করছি উত্তর আসু নাই, তার তেনে থাকবে প্রার্থনা করে কিছু লাভ নাই, উত্তর তো আসে নাই। কাইকে আসে নাই? কোন ভাই প্রভু কোন শুনি পারবে নাই? সে কোন শুনি পারবে নাই, কিছু তো শুনবা প্রভু, কাইকে শুনু নাহান্তি। গীত সহিতা 66-18 টিকে পড়িবে। গীত সহিতা 66-18। যেবে মু মন মধ্যে অধর্মকু আদর করে, যেবে মু কে মু হলা, যেবে মু মন মধ্যে অধর্মকু আদর করে, তেবে তেবে প্রভু মো কথা শুনিবে নাহি। শুনবে নাই। যেতে মারে চপাইলে কি লড়া, সে তো শুনবে। অধর্ম করি নাই, অধর্মকু আদর করুছি। কোন অধর্ম প্রতি গোটে আদর ଅଛି, অধর্ম করি নাই, ଏବେ ଯାଏ ପାପ କରି ନାହିଁ, କିନ୍ତୁ ଆଦର ଅଛି, ଆଦର ଅଛି। ଟିଭି ଛାଡି ନାହିଁ, ପଚାରୁଛି କିସ ଲାଲ ରାତି 8ଟା ଅଧେ ବେଲେ, ଆଦର ଅଛି, ଆଦର ଅଛି। ମଦ ଛାଡିଦେଲା, ମଦ ଦୋକାନ ପାଖରେ ଗନସୁଙ୍ଗି ବାରି ଆସୁଛି, ଆଦର ତାର ଅଛି ହେଲା, ଯାଇ ନାହିଁ, ଆଦର ଅଛି। ଆଦର ଆଦର ଅଧର୍ମ ପ୍ରତି ଆଦର ଅଛି, ପ୍ରଭୁ ମୋର କଥା ଶୁଣିବେ ନାହିଁ। ଯେତେ ମାରାଇ ଚପାଇ ହେଇକରି ଫାଷ୍ଟିଂ ପ୍ରେ 40 ଦିନ ଲଗାତାର 4 ଥର କଲେ ମିଶା କିଛି ହେବ ନାହିଁ, 5 ଥର ବେଳକୁ ତମେ ମରିଯିବ। ଏତିକି ଫାଷ୍ଟିଂ କଲା ବସ କଥା କି ସେ ମରିଯିବ ସେ ଭୁକେ। କିନ୍ତୁ ମନେ ରଖିଥାନ୍ତୁ, ଏ ଫାଷ୍ଟିଂ କରି କରି ପାପ କରିବା ଅପେକ୍ଷା ବିନା ଫାଷ୍ଟିଂ ରେ ପାପ ଛାଡ଼ିଦେବାଟା ଭଲ। ଛାଡ଼ି ଦିଅନ୍ତୁ ପାପ। କାହିଁକି? ଯଦି ମୁଁ ଅଧର୍ମକୁ ଆଦର କରିବି, ପ୍ରଭୁ ମୋର କଥା ଶୁଣିବେ ନାହିଁ। ଆଉ ହିତୋପଦେଶ ତାର 28 ପର୍ବ ତାର 13 ପଦ ଦେଖିବେ, 28-13। যে আপনা অধর্ম আচ্ছাদন করে, যে ଆପଣ ଅଧର୍ମ ଆଚ୍ଛାଦନ କରେ সে মঙ্গল পায় নাহি। ସେ ମଙ୍ଗଳ ପାଏ ନାହିଁ। ମାତ୍ର- ଦେଖନ୍ତୁ ପ୍ରଭୁ ମଙ୍ଗଳମୟ, କିନ୍ତୁ ଯଦି ମୁଁ ଅଧର୍ମକୁ ଆଦର କରିବି, କଣ ଲେଖାଯାଉଛି? ମଙ୍ଗଳ ନାହିଁ। ତୁମେ ମଙ୍ଗଳକାରୀ, ତୁମେ ମଙ୍ଗଳମୟ। ପ୍ରଭୁ କହିବେ ଗାନରେ ବାବୁ, ତୁ କହିଲେ କି ନ କହିଲେ ମୁଇଁ ମଙ୍ଗଳମୟ। ପ୍ରଭୁ ତୁମେ ମଙ୍ଗଳମୟ, ତୁମେ ମଙ୍ଗଳମୟ, ତୁ କହିଲେ ମିଶା ମଙ୍ଗଳମୟ, ନ କହିଲେ ମିଶା ମଙ୍ଗଳମୟ। କିନ୍ତୁ ଆପଣଙ୍କର ମଙ୍ଗଳ କାହିଁକି ହଉନାହିଁ? ଗୋଟେ ହଉଛି ଅଧର୍ମକୁ ଆଦର କରୁଛି, ପ୍ରାର୍ଥନା ଉତ୍ତର ଆସୁନାହିଁ। ଏବେ କଣ କରୁଛି? ଅଧର୍ମକୁ କଣ କରିଛି ସେ? ଆଚ୍ଛାଦନ। ଗୋଟେ ହଉଛି ଆଦର କରିବା, ଆଉ ଗୋଟେ ହଉଛି ଆଚ୍ଛାଦନ। ଆଚ୍ଛାଦନ ବୋଲି କିଛିଟା ଘୋଡାଇବାଟା, ଘୋଡାଇକି ରଖିବାଟା। କୋଉଟାକୁ? ପାପକୁ। যে অধর্ম আচ্ছাদন করে সে কোন লেখা হচ্ছে? সে মঙ্গল মঙ্গল পায় পায় নাই। নাই। হ্যাঁ, মাত্র যেউ লোক তাহা স্বীকার করি ছাড়ে, মাত্র যে লোক তাহা স্বীকার করে ছাড়ে, ছাড়ই।
ସେ ଦୟା ପାଇବ। ସେ ଦୟା ପାଇବ। ଯଦି ଆପଣଙ୍କ ଜୀବନ ପ୍ରିୟ ମାନେ ଆଜି ସମୟରେ କେ କାହାକୁ ଦୟା କରିବେ ନାହିଁ, କରିବେ କି? ଦୟା କରିବେ ନାହିଁ। ଆପଣଙ୍କୁ କେହି ଦୟା କରିବେ ନାହିଁ। ଦୟା କେବଳ ପ୍ରଭୁ କରନ୍ତି। ସେ ହିଁ ଦୟାଳୁ ଅଟନ୍ତି। ଦୟାଳୁ ସେ ଅଟନ୍ତି। ମୋର ପ୍ରିୟ ଭାଇ ଭଉଣୀ ମାନେ, ଆଜି ଯଦି ଆପଣଙ୍କ ଜୀବନରେ କୌଣସି ପାପ ଅଛି, ଆପଣ ଲୁଚାଇ ପାରିବେ ନାହିଁ। ପାପ ଲୁଚିବ ନାହିଁ। କଣ ଲେଖା ଅଛି? ତୁମମାନଙ୍କର ଅଧର୍ମ ସବୁ ଅନ୍ୟଥା କରିଅଛି, ଆଉ ତୁମମାନଙ୍କ ପାପ କଣ କରିଛି? ତୁମର ମଙ୍ଗଳକୁ ନିବାରଣ କରିଛି। ଆପଣଙ୍କର ଯଦି ଉନ୍ନତି ହେଇପାରୁନାହିଁ, ସୁସ୍ଥତା ଆସିପାରୁନାହିଁ, କୌଣସି କାମ ହେଇପାରୁନାହିଁ, ଘରେ ଶାନ୍ତି ନାହିଁ, କଣ କରିବେ? ପାପକୁ ଛାଡ଼ିବେ। ଆମେ ସବୁ ଛାଡ଼ିବାକୁ ରେଡି। ପାପ ଛାଡ଼ିବାକୁ ରେଡି ନାହିଁ। କେତେ ଜଣଙ୍କ ମୋବାଇଲ ଫୋନରେ ଏବେ ବି କାର ନମ୍ବର ଅଛି କି ନାହିଁ? ହେତୁ ପଡ଼ିଲେ ହ୍ୟାଲୋ କେଲୋ ମୁଇଁ ବୋଲେ କେ ମୁଇଁ ଏତେ କରୁଛେ ସେଟା। କେତେ ଦିନକୁ ଥରେ, କେତେ ସବୁବେଳେ ପିଇବେ ନାହିଁ, କେତେବେଳେ ସୁଯୋଗ ମିଳେ ପିଇ ଦେଇକରି प्रभु का धन्यवाद करूंगा बोल भारी आर्थव। देखबे केटा गान मधुआ माने मत पीछन के जना पड़बो। दुईटा गोटे चुप ही देबे, कथाबार्ता हेबे ना, चुप हो जब ए मत पीछे बोल करे। आदि केटा मत पीले बोले पटर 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 जानबे से ए पीछे बोल करे। ए दुईटा संकेत थो। केजन मत पीले खुटी परा बसी मुंड को तले करी हुडले भी हूं चुप ही छे। मद निशा भांगले का कथा हेबे। आदि केटा केति थिबे पाकाय देले बोल तो स्टार्ट आरे सीटू कित का गायबो ए पर्यंत इस कोटू सीटू ए पर्यंत इस पर ताको मद भांगले निशा भांगले कोरे नुना ए पर्यंत उपकार करिसथि से पर्यंत करबे नहीं। अब तक संभाला है एटा ए पर्यंत इस पर कार पाई लुथरन पाई पेंटिकॉस्ट पाई कौन था? अब तक संभाला है, आगे संभालता कोई गम थमना, आगे नहीं संभालेगा, अभी तक संभाला है। एबे जाय संभाली छंती, एबे जाय सोई छंती, एबे जाय दया करी छंती, एबे जाय अनुग्रह करी छंती, तेबे जाय करबे नहीं। मु जानी नहीं प्रिय भाई बहन माने हमर ख्रिस्टियन संप्रदाय रे एते पाप कोठु आइला, एते पाप रे काई के रोचु? हमको की आसपास न देला जे पाप करी मिसा स्वर्ग जाई हबो? के हमको सिखाला मत पी भी स्वर्ग जाई हबो? के सिखाला व्यभिचार कर स्वर्ग जाई हबो? के सिखाला नाना फटफदी कर जाई हबो? के सिखाला तुमको? तार नाम मते को तबे केंती को साहस रे हम करूछु? शनिवार राति मद पी देथिबो, रविवार सकाले भोजन खाइबा भारी आस्थिबो। अभी तो के सिखाला तुमको? राति जाको टीवी देखो माँ मने हारी रविवार राशि करी प्रभु तुझे देखना मैं चाहूं। प्रभु कहे तो टीवी देखवा डॉटे नहीं अरे मके यार देखबिस तती नहीं नहीं तो टीवी भल रे देखुथिलु अरे मते यार किस पे देखबु ता मन रखि थांतु शुद्ध चित्त लोक का तांको देखबे सब लोग देखबे नहीं। जा चित्त शुद्ध थिबो केवल से ही तांकर दर्शन पाइबो, समस्त दर्शन पाइबे नहीं पाइबे नहीं। तो बुढ़ी माँ मत कह आज्ञा प्रभु को दर्शन केमती पाई हम आज्ञा? मैं कहली माँ दूरदर्शन देखा बंद कले दर्शन पाई हम मध्य आम प्रभु को दास माने दर्शन पाऊनु। आजिकल से गोटे कहूँ मुझे जीशु को दर्शन कली बोली बुआ मोरा जाइए देखने से कौन कहूँ मु जीशु को दर्शन जन मत लोग क्या क्या से कौन आज्ञा जीशु को दर्शन कला करबरे बाबू हई कहीं जीशु अच्छा जे थांती से दर्शन दियंती दौना तो देवे से मैंने के दर्शन दे तो अच्छा दर्शन देवे से दर्शन दियंती हेले किसटा उल्टा खोपड़ी जाना नहीं। प्रिय माने आमे बाइबल धेरी करी बाइबल ट्रेनिंग करी 50 वर्ष ख्रिस्टियन बुझी पारुनु एमन पुनी बेटू बेटू बुझी जिवे ताके साहित्य बई नहीं नहीं की बई साहित्य बई की इतिहास की भूगोल बई पढ़ी बुझी जिवो तबे एटा बुझवा पाए ताकर आत्मा दरकार
যে তার আত্মা পাইছে সে বুঝি পারব, সে বুঝি পারব। କଣ ବୋଲି କହୁଥିଲା, ମୁଁ ଦିନେ ଶୁଣୁଥିଲି, ମତେ ଶୁଣୁ ଆଜ୍ଞା ବୋଲିଲେ ଜଣେ, ମୁଁ ଶୁଣୁଥିଲି। ସେ କଣ କହୁଛି, ଯୀଶୁ 18 ବର୍ଷ କୋଉଠି ଯାଇଥିଲେ, କୋଉଠିକି ଯାଇଥିଲେ କୁହ? ଏ ଦୁଇଟା ଛାତି ପିଲା ପରେ ଖାଲି କିସଟା ତମେ, ତାର ହାତ ତ ବାଇବଲ, ତମର ହାତ ତ ବାଇବଲ ଥିବାର ଅଛି କି ନାଇଁ? ସେ କଣ କହୁଛି, ନାଇଁ ଯୀଶୁ ସତ୍ୟ ଅନ୍ୱେଷଣ କରିବା ପାଇଁ ଭାରତକୁ ଆସିଥିଲେ, ତମ ବାଇବଲରେ ଲେଖା ଅଛି ବୋଲୁଛି। ଏମାନେ କଥା କୋଉଠି ଲେଖା ହେଇଛି କହିଲେ বলতে লেখা ହେଇଛି, କୋଉଠି লেখା ହେଇଛି କହିବା ଆସିବେ। ଏମାନେ ଭାବୁଛନ୍ତି କାଲି ଲେଖା ହେଇଥିବ ଆମେ ପଢିନୁ ବୋଲି, ଯୋଉଟା କହିଲେ ହଁ କାକି ଲେଖା ହେଇଛି। ମୋର ପ୍ରିୟ ଭାଇ ଭଉଣୀ ମାନେ, ଯୀଶୁ କାହିଁକି ସତ୍ୟ ଅନ୍ୱେଷଣ କରିବାକୁ ଆସିବେ? ସେ ତ ସତ୍ୟ। ଯୀଶୁ କଣ କହିଲେ, ମୁଁ ପଥ ସତ୍ୟ, আরে সে তো সত্য, আরে কো সত্য অন্বেষণ আসবে? আর সেটা পুরো আমার দেশের সত্য মিথ তো গাদা কোটি সত্য ଅଛି। মোর প্রিয় মানে, যদি সত্যতা থান্তা আমার দেশর মুনি ঋষি মানে কই নথান্তে, হে প্রভু আমকু অসত্যর আমকু সত্যতাকু নেই যাও, অন্ধকার আলোক মধ্যকু এ প্রার্থনা করি নথান্তে যদি সত্যতা থান্তা। কে সত্য? যিশু সত্য অটନ୍ତି। যিশু যদি আসিথান্তে ভারতକୁ ଓଡ଼ିଶାକୁ ଲେଖା ହେଇଥାନ୍ତା। କାହିଁକି ପ୍ରଭୁ ଯୀଶୁ ଖ୍ରୀଷ୍ଟ ହିଷ୍ଟ୍ରିରେ ଆସିନାହାନ୍ତି କି ଜୋଗ୍ରାଫିରେ ମିଶା ଆସିନାହାନ୍ତି। ଯୀଶୁ ଯୁଆଡେ ଯୁଆଡେ ଯାଇଥିଲେ ସବୁର ରୋଡ ମ୍ୟାପ ବାଇବଲରେ ଅଛି। ଯୀଶୁ କାତାନି ନୁହନ୍ତି ହେଦେ ପୁନି ସେଦେ ପୁନି ବୋଲି। ମୋର ପ୍ରିୟ ଭାଇ ଭଉଣୀ ମାନେ, ମୁଁ ଆପଣଙ୍କୁ କହିବା ପାଇଁ ଚାହେଁ, ମନେ ରଖିଥାନ୍ତୁ ଆପଣ ମାନେ, ଯଦି ପାପ ଅଛି ପାପରେ ରୁହନ୍ତୁ ନାହିଁ। ବାକି ଲୋକ ଜାଣି ନାହାନ୍ତି, ଏ ଗୁ ବନ୍ଦ ବୁଡବା ଲୋକ ଜାଣି ନାହାନ୍ତି ପାଣି ବୁଡିଲେ ପାପ କ୍ଷମା ହେବ କି? ହେବ ନାହିଁ, ସେମାନଙ୍କୁ ଜାଣା ନାହିଁ। ମୁଁ କହିବା ପାଇଁ ଚାହେଁ, ଏବେ ବି ସାର୍ ଯାର ଯାର ପାପ ଧୋଇ ହେଇନାହିଁ, କଣ କରିବ? ଲେଟ୍ରିନ୍ ଟାଙ୍କିକୁ ଖୋଲିବ, ଆରେ ଗୁ ଭିତରେ ବୁଡି ଦେଇ ବାହାରି ପଡିଲେ ପୁରା ସବୁ ପାପ। କଣ ଅଜ୍ଞାନତାର ଚରମ ସୀମାରେ ଆମର ଦେଶ ବାସ କରୁଛି, ଅଜ୍ଞାନତାର ଶୀର୍ଷ ସୀମାରେ ବାସ କରୁଛି ଆମର ଦେଶ। ଆମେ ଖ୍ରୀଷ୍ଟିଆନ ମାନେ ଜାଣି ରଖିଥିବା, ଯଦି ପାପରେ ଅଛନ୍ତି ଏଟା କେନେ ଯିବ ନାହିଁ, ତମକୁ ଧରବ, ଏଟା କୁଆଡେ ଯିବ ନାହିଁ। ଯଦି ପାପରେ ଅଛନ୍ତି ମନେ ରଖିଥାନ୍ତୁ, ଏ ପାପ ତୁମକୁ ଗୋଳେଇ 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 ଧରବ, ଅଧର୍ମ ଲୁଚିବ ନାହିଁ। ଆଜି ଅସୁବିଧା ହଉଛି କାହିଁକି? ଆମର ପାପ ସକାଶେ ଆମର ମଙ୍ଗଳ ହେଉନାହିଁ, କିଛି ଯାଇ ଆସେ ନାହିଁ। ବାସି ଭାତ ବି ଖାଇଦେବା, ମାଣ୍ଡିଆ ପେଜ ବି ପିଇଦେବା, କିନ୍ତୁ ଅଧର୍ମ ଥିଲେ, ଏ ପାପ ଥିଲେ ସ୍ୱର୍ଗ ବି ଯାଇ, ସେଟା ଟେନସନ, ସ୍ୱର୍ଗକୁ ଯାଇପାରିବା ନାହିଁ। ପଦ ପଢିବେ, ଏବେ କିଛି ଜଣା ପଡୁନାହିଁ ତ। ଲୁକ ତାର 8 ପର୍ବ 17 ପଦ, ଲୁକ 8 ପର୍ବ 17 ପଦ। ହଁ, କାରଣ ଯାହା ପ୍ରକାଶିତ ନ ହେବ ଏପରି ଗୁପ୍ତ ବିଷୟ କିଛି ନାହିଁ। ଶୁଣି ରଖିଥାନ୍ତୁ, ଯାହା ପ୍ରକାଶିତ ନ ହେବ ଏପରି ଗୁପ୍ତ ବିଷୟ କିଛି ନାହିଁ। ଶୁଣି ରଖିଥାନ୍ତୁ, ଯାହା ପ୍ରକାଶିତ ନ ହେବ ଏପରି ଗୁପ୍ତ ବିଷୟ କିଛି ନାହିଁ। ତାପରେ ଅବା ଯାହା ଜଣାଯାଇ ପ୍ରକାଶ ନ ପାଇବ, ଯାହା ଜଣାଯାଇ ପ୍ରକାଶ ନ ପାଇବ ଏପରି ଗୁପ୍ତ ବିଷୟ କିଛି ନାହିଁ। ଏପରି ଗୁପ୍ତ ବିଷୟ ବି କିଛି ନାହିଁ, କିଛି ନାହିଁ, ଲୁଚିବ ନାହିଁ। ଭାଇ ଭଉଣୀ ମାନେ, ଯଦି ଆଜି ପାପ ଅଛି କେବଳ ଆପଣଙ୍କ ମଙ୍ଗଳ ଅଟକିଛି, ଯଦି ପାପ ଆଉ ରହିଥିବ ଆପଣଙ୍କ ଆରି କଣ କଣ କ୍ଷତି ହେବ ମନେ ରଖିଥାନ୍ତୁ। ସେଥିପାଇଁ ଯୀଶୁ ସେ 38 ବର୍ଷର ରୋଗୀ ଯେ ଭଲ ହେଇଗଲା, ଯୀଶୁ କଣ କରିବା କଥା, ତାକୁ 38 ବର୍ଷ ହେଇ ନଥିଲା, କେତେ ବର୍ଷ ହେଇଥିଲା କି? ମାତ୍ର 38 ବର୍ଷ କଣ ଥିଲା? ସେ ଶଯ୍ୟାଶାୟୀ ଅବସ୍ଥାରେ ଥିଲା। ମାନେ ଭାବି ଦେଖନ୍ତୁ, 38 ଇୟର୍ସ ବିଛଣାରେ ପଡିଛି। ଲୋକ ବି ବିରକ୍ତ ହେଇଥିବେ, আর হাগা মতা কে ফিঙ্গব নেই, ছাড়ি দে, সে ছাড়ি দিয়েছিলে। বেমার হলে কে পচারবে না, বঞ্চিছিল আর কଣ করবে, মোর স্বামী, মোর অন্ড্রা, মোর মোর বেমার হয়ে গেলে প্রভু তাকে দুকারি মধ্যে দেখি সই পারু নাই, রাজা তাকে ধরি যাও। মাস্কু ডাবু আনতে গনতি লায়ে নানি
ଏବେ ବେମାର ହେଇଗଲାରୁ ପ୍ରଭୁ ଧେରି ଯାଅ ରାଜା। ସେ ତ ଧେରି ଯାଅ ବୋଲି ହେଲେ କହୁଛି ଭଲ କଥା। ଏ ସ୍ୱାମୀ ମାନେ ଯଦି ସ୍ତ୍ରୀ ଯଦି ବିଛଣାରେ ପଡିଗଲା ବୋଲେ ଖୋଜି ବୁଲୁଛନ୍ତି, ଏ ତ ଆଜି ନହେଲେ କାଲି ମରିଯିବ, କାକେ ହେଲେ ଦେଖିବି ବୋଲି। ଆଜି ମୁଁ ଶୁଣୁଥିଲି ଗୋଟେ କଥା, ଆଶ୍ଚର୍ଯ୍ୟ ଲାଗୁଥିଲା। ଜଣେ ସ୍ତ୍ରୀ ଲୋକ ତାର ସ୍ୱାମୀ ପାଇଁ କନ୍ୟା ଦେଖି ଯାଇଛି। ଚମତ୍କାର। ମାନେ ସ୍ୱାମୀ ସ୍ତ୍ରୀ ହେଇକରି ଏ ସ୍ତ୍ରୀ ତା ସ୍ୱାମୀ ପାଇଁ କନ୍ୟା ଦେଖି ମୂର୍ଚ୍ଛ ପିଇ ମରିଯାଏ ବେଟା। ମାନେ ଭାବି ଦେଖନ୍ତୁ ଆମେ କୋଉ ଅବସ୍ଥାକୁ ଆମେ ଯାଇଛୁ। ମୋର ପ୍ରିୟ ଭାଇ ଭଉଣୀ ମାନେ ଦୟାକରି ଶୁଣନ୍ତୁ, ଆମେ ଏବେ ପାପ କରିକି କଣ ହବ, ଆମର ମଙ୍ଗଳ ଏବେ ଅଟକି ଯାଇଛି। କିନ୍ତୁ ପାପ ଖାଲି ମଙ୍ଗଳ ନାହିଁ, ଆହୁରି ଆପଣଙ୍କର କଣ କଣ ଡ୍ୟାମେଜ କରବ ଏବେ ଯେ ଆପଣ ଜାଣି ନାହାନ୍ତି। ଆପଣ ଜାଣି ନାହାନ୍ତି। ପଢିବେ ସେ ପଦ ଟିକେ, ଯୋହନ ତାର 5 ପର୍ବ 14 ପଦ, ଯୋହନ 5:14। ହଁ, ଏହାପରେ ଯୀଶୁ ମନ୍ଦିରରେ ଏହାପରେ ଯୀଶୁ ମନ୍ଦିରରେ ତାହାର ଦେଖା ପାଇ ତାକୁ କହିଲେ, ତାହାର ଦେଖା ପାଇଁ ତାକୁ କହିଲେ, ଦେଖ ହଁ ତୁମ୍ଭେ ସୁସ୍ଥ ହୋଇଅଛ, ଦେଖ ତୁମେ ସୁସ୍ଥ ହୋଇଅଛ, ଆଉ ପାପ କର ଆଉ ନାହିଁ, ପାପ କର ନାହିଁ। ଯେପରି ତୁମ୍ଭ ପ୍ରତି ଅଧିକ ଦୁର୍ଦଶା ନ ଘଟେ। ଆଜିକାଲି ଯେତିକି ହିଲିଂ ମିନିଷ୍ଟ୍ରି କରୁଛନ୍ତି କି ନାହିଁ, ସୁସ୍ଥ ହେଲେ ମୁଁ ସୁସ୍ଥ ହେଲି, କିଏ ସୁସ୍ଥ ହେଲ ଆସିକି ମୁଁ ସୁସ୍ଥ ହେଲି, ମୋର ବତାପ କମିଗଲା, ମୋର ଦୁଃଖ କମିଗଲା। ତାଙ୍କୁ ସିଡିରୁ ଉଠିଲା ବେଳେ କହିବ, ଦେଖ ଭଉଣୀ ଭାଇ ପାପ করব ନାଇଁ। সেটা কই ছাড়ো, গলা পরে এ দেল আটা দুকা সিনা ভল হেলা, টোটরা দুকা ভারলা হাতে বলবো কাইকি পাপ করেছি, পাপ যদি করব ছাড়ব নাই কিছু। যিশু কহিলে, বাবুরে 38 বর্ষ পড়িছিলু, মুই আসি বঞ্চাইলি, এবে মুই পলাইবি, তোকে উঠাইব লোক মিশাকে নতিবি হারি। যিশু ଥିଲେ ବୋଲି 38 ବର୍ଷ ଲୋକ ବି ସୁସ୍ଥ କଲେ। যিশু ପଳାଇଲେ କିଏ করব? ତାକୁ କହିଲେ, ଏ ବାବୁ ପାପ ଆରି করব ନାଇଁ, ଯଦି ପାପ করবু ଯିବୁ ତୁ। আমার ঘর অবস্থা কাইকি খারাপ হয়েছি, পাপ। এবে মুন্ডা করুন কাইকি ঢাপা হয়েছু আমি, পাপ। আরে কিছু নাই, পাপ। আমি ভাত পাতি বলবু কি? আমি লোকের পাশে বসে কাঁদবু? এটা পাপ সকাশে বসি কান্দ, প্রভু কোন পাই মোর অবস্থা এমতি। মনকে জানতো গ্রুপ রে তোমার অভাব দূর হব নাই, সদা প্রভুଙ୍କ সাহায্য রাখ, অভাব দূর হব। তাহলে 5টা না 10টা গ্রুপ। আজকালি ମୁଁ ଦେଖୁଛି ଖ୍ରୀଷ୍ଟିଆନ ଗାଁ ମାନଙ୍କରେ 8ଟା 9ଟା ଯେ ଗ୍ରୁପ ବାଲା ବସି ଥାଉଛନ୍ତି, ଭେଣ୍ଡିଆ ଭେଣ୍ଡିଆ ପିଲାମାନେ। ରିସା ଲାଗୁଛି ଏକୁଟିଆ ଶୁଣୁ କହିବା ପାଇଁ, କିସ୍ କରିବା, ଆମର ତ ବୁଦ୍ଧି ହରେଇଛନ୍ତି। ସେ ଗଲେ ପୁରୁଷ ପିଲା ନାହିଁ, କିଏ ନାହିଁ, ଭେଡିଆ ଟକି ଥିବ, ସ୍ତ୍ରୀ ଥିବ, ଏମାନେ ବସିଥିବେ ସେଠି। আর এমনকার নমস্কার করি, স্যার নমস্কার। কার কথা কছি জানিছ? কু স্যার? লন স্যার। আমি জানতুলু সাহিত্য স্যার, ভূগোল স্যার, গণিত স্যার বলি, এটা একটা নূয়া স্যার। কি স্যার? লন স্যার। এমন কেবে পাস্টরকে নমস্কার করি নাহান্তি। পাড়ক যাওয়া মুখ উল্টি দিয়ে পলাইবে, মাত্র সে স্যারকে স্যার নমস্কার। চান্দা ডাবু দেবাকু নাই নাইলো বলবে, মাত্র গ্রুপ ডাবু নাইলো বলবো। হ্যাঁ, তুমি খাও কি ন খাও, যেতকি ডাবু বাঁধবাটা এমতি বাঁধুথিব, ওখা ধৌথিব, গুণ গাউথিব। তুমি যদি পাপ ছাড়ব নাই, পাপ ছাড়ব নাই। পাপ পাপ আমার পাপ আমার অন্যথা করেছি, ଆଉ କାହାକୁ ଦୋଷ ଦେଇ ପାରବ ନାହିଁ। ଘରର ପରିସ୍ଥିତି ଏବେ ଘରେ କଣ ନାହିଁ, ସବୁ ଅଛି, ଶାନ୍ତି ନାହିଁ, ଆନନ୍ଦ ନାହିଁ, କିଛି ନାହିଁ। টিভি ঘর লাগাই দিয়েছে রাতে দিন দেখবা পাই না, আমার কিস করছে এটা আছে বলি অলপ শান্তি পাইলিনি। টিভি শান্তি দেব তোমাকে? হ্যাঁ, আমার বুড়ি মা মানে প্রার্থনা শুনান্তি, আসছন্তি কি ডোকরি মানে নাই। এ দে বাবু মু তো আইতি যে মু শুনি না পারি, দেখি না পারি, খালি টিভি একা শুনি পারি আর টিভি একা দেখি পারি। এটা মনকু প্রভু ছাড়িছন্তি, মিখাইল দুধକୁ পাটাই করে টিভি বেটি মুন্ডে আপনি দেতে বলে জানা পড়তা, କିଛି କରୁନାହାନ୍ତି। ସେତେବେଳେ ଜଣେ ପ୍ରଭୁଙ୍କ ଦାସ କହୁଥିଲେ, ଗୋଟେ ବୁଢୀ ମା ଯେ ପ୍ରାର୍ଥନା ପାଇ ଯାଇଛନ୍ତି। କଣ ମା?
ପ୍ରାର୍ଥନା କରିଦିଅ ବାବୁ ମୋ ଆଖି ଅଲପ ଦିଶେ ନାହିଁ। ଏ ପାଳକୁ ପଚାରିଲେ କଣ ପାଇଁ ମା ଦେଖିବା ପାଇଁ ଚାହୁଁଛ? ନାଇଁ ବାବୁ ଟିଭି ଅଲପ ମୋତେ ଭଲ ଦିଶେ ନାହିଁ, ମୋର ପାଖେ ଆସି ନାହିଁ ପ୍ରାର୍ଥନା ପାଇଁ করতি আরে যেতকি দিচ্ছি সেটা দিস্তা নাই। মোর প্রিয় ভাই বোন নাই আমার ঘর ডান্ডে গোটে কবরখানা ଅଛି টিভি দেখবো কি রাতি যাক মা মানে কଣ করবো? ବେଳେ ବେଳେ ଆପଣ ଦେଖୁଥିବେ ଅନୁମାନ ଥିବ ରାତି 2ଟା 3ଟା ନିଦ ଭାଙ୍ଗିଯିବ, ପୁରା ନିଦ ଖତମ, ଆଖିରେ ଜଳାପୋଡ଼ା ବି ନଥିବ, କିଛି ଲାଗୁନଥିବ, ପୁରା ଫ୍ରେଶ ଲାଗୁଥିବ। କଣ ପାଇଁ? ଉଠାରି ପ୍ରାର୍ଥନା କର ବୋଲି କରି ଆପଣ ଅନୁମାନ ସମସ୍ତଙ୍କ ଥିବ। ବିପରୀତ ପରିସ୍ଥିତି ଆସିବା ପୂର୍ବରୁ, ସମସ୍ୟା ଆସିବା ପୂର୍ବରୁ ପ୍ରଭୁ ସବୁକୁ ସୁଯୋଗ ଦିଅନ୍ତି, ମାଣ୍ଡି ଖୁଟି ପ୍ରାର୍ଥନା କର। ଆମେ କିଛିଟା କିସ ହେଲା ହେଲେ ନିଦ ଭାଙ୍ଗିଗଲା, ଆରି ଟିଭି ପକାଇବ, ଆରି ମୋବାଇଲ ଦେଖିବ, ପାଣି ପିଇବ, ଆରି ଢୁଲିଦବ। ସେ ହେତେ ଲୋ କେମିତି ହେଲା ହେଲେ 3ଟା ବେଳେ ମୋ ନିଦ ଭାଙ୍ଗିଗଲା। 3ଟାରୁ ଦେଖୁଥିଲି 4ଟା 5ଟା ଅଧେ ହେଲା କୁକୁଡ଼ା ଡାକା ଡୁକି ଅଲପ ନିଦ। କାହିଁକି ନିଦ ଆସୁନଥିଲା? ବିପତ୍ତି ଆସୁଥିଲା। ଯୀଶୁ କଣ ଜାଗି ରହି ପ୍ରାର୍ଥନା କର, ଯେପରି ପରୀକ୍ଷାରେ ଆସୁଛି ପଡବ ନାହିଁ। ଆମେ କଣ ପ୍ରାର୍ଥନା ନ କରିବାର ପରିଣାମ ସବୁ ଭୋଗୁଛୁ। ଆମେ ଭୋଗୁଛୁ କି ନାହିଁ? ଭୋଗୁଛୁ। ଆଜି ସୁଯୋଗ ଅଛି ପ୍ରତ୍ୟେକଙ୍କୁ କହିବା ପାଇଁ ଚାହେଁ, ମୋର ପ୍ରିୟ ଭାଇ ଭଉଣୀ ମାନେ, ଯଦି ଜୀବନରେ ପାପ ଅଛି କୋଉଟା ବି ଥାଉବେ, ଲୋକ କହିଲେ ଧାନ୍ଦା କହିବେ କି ଭଉଣୀ ମାନେ ଆପଣ ଯୋଉ ଭୁଲ କାମ କରୁଛନ୍ତି ସ୍ୱାମୀକୁ କହିବେ ଟୋଟିଆ ମାରି ଖେଦବ ଆଜି ଯାହା କେଟା ମୋ ସ୍ତ୍ରୀ ରହିବାର ଯୋଗ୍ୟ ନାହିଁ ବୋଲବ। ଯଦି ସ୍ୱାମୀ କହିବେ ବୋଲି ତମେ ରହିବ ତା ସାଙ୍ଗେ, ତୁଇ ରା ମୁଇଁ ଯାଉଛି ବୋଲି ପଳେଇବ। ତେବେ ଝିଅ ମାନେ ଯଦି ମାକୁ କହିବେ ଚୁଟୁ ବାଲାର ଅଣ୍ଟୁ ବନେଇନି ଅଣ୍ଟୁବ କି ପୁଅ ମାନେ ଆମେ ଯଦି ଆମର ଦୁର୍ବଳତା କହିବା ଆମକୁ କେ ଶୁଣିବେ ମିଶା ନାହିଁ। କିନ୍ତୁ ଜଣେ ବ୍ୟକ୍ତି ଅଛନ୍ତି ପ୍ରଭୁ, ତାଙ୍କ ପାଖକୁ ଯାଇପାରିବା, ତାଙ୍କୁ କହିପାରିବା ଲର୍ଡ ଆଇ ଏମ୍ ସରି, ମତେ କ୍ଷମା କର ବୋଲି କହିଲେ ହେଇଯିବ କ୍ଷମା। ଆଜି କଣ କରିବା? ଆମେ ତାଙ୍କ ପାଖକୁ ଯିବାରି କହିବା ପ୍ରଭୁ ମତେ ଦୟାକରି କ୍ଷମା କରିଦିଅ। ଆମେ କଣ କରୁଛୁ? କ୍ଷମା ନ ମାଗି ଗୀତ ଗାଉଛୁ, ମୋର ପାପ କରିଦିଅ କ୍ଷମା, ମୋର ପାପ କରିଦିଅ କ୍ଷମା, ଏ ଯୀଶୁ ରାଜା ସୁନ୍ଦର ରାଜା ବୋଲେ ଏମାନେ ବାଜାଇବାକୁ ଢେମସା ଧୁଲି ଉଡାଇ ଦଉଛନ୍ତି। ମୋର ପ୍ରିୟ ମାନେ, ନାଚଲେ ପାପ କ୍ଷମା ହେବ ନାହିଁ, ମାଣ୍ଡି ଖୁଟି କରି କାନ୍ଦଲେ ପାପ କ୍ଷମା ହେବ, ଗୀତ ଗାଇଲେ ହେବ ନାହିଁ। ଏବେ ଟାଇମ ଆସିଛି କଣ? ଆମେ ପ୍ରଭୁଙ୍କ ପାଖକୁ ଯିବା ଆଉ ତାକୁ କହିବା ପ୍ରଭୁ ମୋର ଦେଇ ଭୁଲିଛି କ୍ଷମା କର, ପ୍ରଭୁ କ୍ଷମା କରିବେ। ଆମେ କଣ ଭାବୁଛୁ? କିଏ ଦେଖୁଛି, କାହାକେ ଜାନା ନାଇଁ। ପ୍ରିୟ ଭାଇ ଭଉଣୀ ମାନେ, ଗୋଟେ ପଦ ପଢିବେ ଆପଣ ଜାଣିପାରିବେ। ଗଣନା 32 ପର୍ବ ତାର 23 ପଦ, ଗଣନା 32:23। ଗଣନା 32:23। ହଁ, ମାତ୍ର ତୁମେ ମାନେ ଯେବେ ସେ ରୂପ ନ କର ତେବେ ଦେଖ ତୁମେ ମାନେ ସଦାପ୍ରଭୁଙ୍କ ନିକଟରେ ପାପୀ ହେବ। ପୁଣି ତୁମମାନଙ୍କର ପାପ ଯେ ତୁମମାନଙ୍କୁ ଧରିବ। ଝିଅ ମାନେ ତୁମମାନଙ୍କ ବାଇବଲ ନାହିଁ ଅଛି କି ନାହିଁ? କେଉଁମାନଙ୍କ ବାଇବଲ ଅଛି? ଆନିନ ହାଟ ଟେକ ଟିକେ ଖାଲି ମାରିବୁ। ହଁ ବାଇବଲ ଅଛି ନାଇଁ? ଏତେ ବଢିଆ ଝିଅ ମାନେ ହାଟ ଟେକିଲେ। ହଁ ଯେମାନେ ଘରେ ବାଇବଲ ଅଛି ଆଣିନ ହାଟ ଟେକ। ତମେ ହାତ ଉଠାଅ, ଅଛି ମାତ୍ର ଆଣିନ। ଆଜି କାହାକୁ ବାଇବଲ ନାହିଁ? ବିଲକୁଲ ବାଇବଲ ନାହିଁ, ହାଟ ଟେକ ସେମାନେ ଦେଖବା। ଘରେ ବାଇବଲ ନଥିବ ଲୋକ ହାଟ ଟେକ। ଏଟା ବି ହାଟ ଟେକବ ନାହିଁ, ସେ ହାଟ ଟେକବ ନାହିଁ। ଆଚ୍ଛା ହାଟ ଟେକି ଦେବି କେମିତି? ମୁଁ ସେ ପ୍ରଭୁଙ୍କୁ ଧନ୍ୟବାଦ ଦଉଛି, ମତେ ଆତ୍ମା ଚିହ୍ନବା ଦାନ ଦେଇନାହାନ୍ତି। ଯେତେବେଳେ ଛାଡିତି ତମକେ ତମେ ତାନ୍ତକୁ ମୁଇଁ ତାନ୍ତି ଜାନା ନାହିଁ। ପ୍ରଭୁକୁ ମୁଁ ଧନ୍ୟବାଦ ଦଉଛି, ପ୍ରଭୁ ଧନ୍ୟବାଦ ରାଜା, ମତେ ଆତ୍ମା ଚିହ୍ନବା ଦାନ ଦେଇନ। ଏବେ ତ ବାହାନା ବେଡୁଛି, ଚିହ୍ନିଲା ଛାଡିତି ତ ତମକୁ। ମୋର ପ୍ରିୟ ଭାଇ ଭଉଣୀ ମାନେ, କଣ ଲେଖା ପଢ, ପଢ। ମାତ୍ର ତୁମ୍ଭେ ମାନେ ଯେବେ ସେ ରୂପ ନ କର ତେବେ ଦେଖ ତୁମ୍ଭେ ମାନେ ସଦାପ୍ରଭୁଙ୍କ ନିକଟରେ ପାପୀ ହେବ। ପୁଣି ତୁମ୍ଭମାନଙ୍କର ପାପ ଯେ ତୁମ୍ଭମାନଙ୍କୁ ଧରିବ। ତୋର ବାପାକୁ ଧରିବ ନାହିଁ, ତୋର ମାକୁ ଧରିବ ନାହିଁ, ତୁମମାନଙ୍କ ପାପ ଯେ ତୁମମାନଙ୍କୁ ଧରିବ। ଏହା ନିଶ୍ଚିତ ଜାଣ। ଏହା
জানো বললে কাই নাই, নিশ্চিত সিওরলি জানিথ তোমার পাপ তোমাকে ধরিব। হিন্দিরে কলে কোন বলে কইব, তোমার পাপ তুমको ধরেগা বলি করি, কর তোমার পাপ তুমको ধরেগা। এটা হচ্ছে রাইট হিন্দি। হিন্দি ভাষা গোটে ভাষা নাই, জানিଛନ୍ତି? হিন্দি ভাষা 12টা ভাষাକୁ ମିଶାଇ ହିନ୍ଦୀ ଭାଷା ହେଇଛି। ଆଉ ସେ ହିନ୍ଦୀ ଭାଷା କିଏ ବନେଇଛନ୍ତି? ଗୋଟେ ଖ୍ରୀଷ୍ଟିଆନ ମିଶନାରୀ ବନେଇ ଦେଇଛନ୍ତି। ସେ ହିନ୍ଦୀ ଭାଷା ଆମକେ ହୁଡଲାଇନି, ମରା ଯାଏ ଦେଖି ନାହିଁ। ହୁଡବ ହେଲେ ସଂସ୍କୃତ ହୁଡ ତମେ, ତେବେ ଲାଗୁ ନାହିଁ ତାର ଭାଷା ହୁଡୁଛି ବୋଲିକିରି। ମାନେ ହିନ୍ଦୀ ଭାଷା ହଉଛି 12ଟା ଭାଷାର ସମିଶ୍ରଣରେ ହିନ୍ଦୀ ଭାଷା ବନା ହେଇଛି। जो हिंदी डिक्शनरी बना है गोटे मिशनरी, गोटे अमेरिकन प्रेस्बिटेरियन मिशनरी गोटे बनई दी से प्रथम डिक्शनरी। आम देश को ख्रिस्टियान मान अवदान को गणी गले सर्व नहीं। आज भारत जदि ख्रिस्टियान मान अवदान रे जदि अधिक जानवा पाई चाहिए गोटे बही किणी पढ़ी पारे, सुंदर बहीटा लेट देयर बी इंडिया, वंडरफुल बहीटा आप अमेजन मिल कि पारे। लेट देयर बी इंडिया, प्रोफेसर बाबू वर्गीस से बहीटा लिखी। प्रोफेसर बाबू वर्गीस बहीटा लेट देयर बी इंडिया, माने इंडिया टा केमती हेला आ इंडिया पाए ख्रिस्टियन मान को अवदान कौन से बही जाक भर्ती लिखाई। जब से बही बाहरिला गोटे दल लोक मान कौन कहले तुमको प्राण रे मारी दो, से बही को मार्केट छाड़ले। से कहला पचे मारब जे मोर घरे टिके आस, मो स्त्री भल बिरियानी बनाती खाई कर जीव बोले। खाली भल विषय को मारबू काटबू हाणबू आका गु बंद बुड़वा का। मोर प्रिय भाई भौणी माने जदि पाप तुम पाप तुमको धरिब। आज जेते लोक वाक्य सुनते शुणु, आपण मन रखी था आपण किए हुंतु, आपण सनातनी हुंतु, आपण ख्रिस्टियन हुंतु कि किए भी हुंतु, मन रखी था तुम पाप तुमको धरिब, पाप छाड़ब नहीं। कहीं अमंगल कहीं क्षति कहीं पाप सकाशे परमेश्वर चाहती नहीं क्षति करने, पाप आम अमंगल कर तुम पाप तुम मंगल निवारण करी आप चाहते मंगल हो बोली गोटे पद पढ़ले आप जानीपारे। जिसाई पुस्तक देखु तार 59 पर्व तार 1 और 2 पद। देखो देखो सदा प्रभुंकर हस्त छोट होई, देखो सदा प्रभु हस्त छोट हो जाई नहीं, हाँ ताहा परित्राण करि न पारे, परित्राण न करि पारे। कियोबा ताहांकर कर्ण भारी होई नाही जे, भारी होई नाही जे ताहा सुनि न पारे, ता सुनि न पारे। मात्र तुम्हमानकर अपराध सबु, तुम्हमानकर अपराध सबु तुम्हमानकर और तुम्हमानक परमेश्वरक मध्यरे विच्छेद घटाई अछि, ओ तुम्हमानकर पाप सबु तुम्हमानक ठारू ताहांक मुख लुचाई अछि, एथि पई से सुनिबे नाही, सुनबे नहीं। पाप कौन है? प्राचीर भाया अच्छी। आज से प्राचीर से पापर कांति को भांगवार अच्छी, आमे से पापर प्राचीर को भांगले प्रभु मते साहाय्य करि परिबे, मते आशीर्वाद करि परिबे, मते मंगल करि परिबे। एबे सुजोग अच्छी कौन करबा पई? प्रभु को पाखरे मां माने घरे बसी कांदले पाप क्षमा हेबो नहीं, मांडी खुटी कांदबार अच्छी। समस्या समाधान भाई मान मन रखी था, जुवा माने समस्या अच्छो दिन बाहर कर। माँ को कहब माँ आज मुझे जलखिया खाइबी नहीं गो, दिन बेला के खाइबी, मतलब डाकबू ना एबे, कबाट बंद करब, आंठी कर प्रार्थना करब, बात सत्य क्या। भौणी माने शुक्रवार दिन बेला फास्टिंग करब नहीं, कारण दिन बेला तो रांदा बड़ा थिबो कि नहीं, घर जागर काम रांदा बड़ा लुगा धुओ एटा करो, प्रार्थना केतବେଳେ करब, प्रार्थना करि पारबो नहीं। એટલે प्रार्थना न कर उपवास कले कौन ताक उपवास कहबे नहीं, भूखे टांगी हेबाटा बोलबे। कौन बोल कहबे? भूखे टांगी हेबाटा। जदि फास्टिंग केंती करबो, शुक्रवार दिन राति रे करबो। कौन करबो? सब को रांदा बड़ा कर खुआई देबो, सब ढुल्ला पड़े मांडी खुटबो आराम रे। कौन करबो? राति जाको प्रार्थना करो, देखबो परिस्थिति बदलबो। तले भूखे थाई की लाभ? केतो फास्टिंग करबे शुक्रवार दिन विवाह करे पलै थिबे, विवाह करते आठ थाली को दी लाल ढुक ढुक तार थाली को दी खाबे ना फास्टिंग राजी मोर जानी छुकी नहीं
फास्टिंग ये बुआ तो फास्टिंग के आताली ताताली लाल डुको किस पे हाटे पलाई दिबे फास्टिंग देख नहीं दिन जाको हाटे हाटे तो गलो भारी आसबो छिड़ी गला डाबू तो नहीं मार्केट घेन जतकी किनो पड़ा हाट जाको केंद्री बुलतो भूख होई गई ठीक है चा पकड़ी खाई दो फास्टिंग रे मार फास्टिंग पर जानी नु कि तू आज शुक्रवार बोली ये बुआ हमके जाना उचित से हर प्रिय भाई भौणी माने टाइम आसी आम जीवन को सजाड़वा टाइम आसी अनुताप करने टाइम आसी सुजोग एटा प्रिय माने एटा होचे सत्य वाक्य महोत्सव एटा परित्राण महोत्सव एटा कौन आम जीवन को सजाड़वा आम एठी प्रभु आम को गोटे सुजोग देइछंती एटा गोटे अभिनव सुजोग ए सुजोग आम हरैबा नहीं कौन करबा प्रभु को पाख खुचिबा स्पष्ट लेखा अछि तुमानकर अधर्म ए सब अन्यथा करी अछि और तुमानकर पाप तुमानकर मंगल निवारण करी अछि खाली अधर्म पाप मंगल निवारण करब नहीं ये अधर्म जदि रही गला प्रभु आसी गले कि आमे भारी गले कौन हम जानी छंती माथ्यू 7 पर्व 23 पद पढ़ी प्रार्थना करबा माथ्यू 7 तार 23 सेतेबेले मु सेमानंकु स्पष्ट रूपे कहिबी सेमानंकु स्पष्ट रूपे कहिबी मु तुम्हमानंकु केबे हे जानि नाही मु तुमानंकु केबे हे जानि नाही हे अधर्मचारी माने मो पाखरु दूर हुओ छिनला कथा एबे अधर्मर थिला मंगल नाही अधर्मर थिला सुस्थता नाही अधर्मर अछि पाटना सुनु नांती ए अधर्म जदि कंटिन्यू चलला बोले कि सब प्रभु को राज्य रे भी प्रवेश करि पारबो ए अधर्म तीनटा अधर्म छिनला कथा कौन हिरली टू किरली जदि अधर्म रही थे सीधा ट्रांसफर आज सुजोग अच्छी कौन कर पाप को छाड़ी पारबा कारण अधर्म जदि रहिबा स्वर्ग रो वंचित हवा किंतु प्रभु गोटे ऑप्शन देइछन हमकु जदि तुमे पाप स्वीकार करबो मु तुम क्षमा कर देबी प्रथम जहन तार 1 पर्व 9 पद पढ़ी प्रार्थना करिबा जदि आम्भे माने अपना अपना पाप स्वीकार करू जदि आम्भे माने अपना अपना पाप स्वीकार करू तेबे से आम्भ मानकर पाप क्षमा करिबा तेबे से आम्भ मानकर पाप क्षमा करिबा को और समस्त अधर्म रो आम्भ मानकर परिष्कार करिबा समस्त अधर्म रो आमनको परिष्कार करिबा को विश्वस्त हां और न्यायवान अटंती केते बड़ कथा देखंतु जदि एबे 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 बोले केबे एबे इति ए स्थान रे हमें कौन करबा पाप को स्वीकार करबा से क्षमा करबा पई विश्वस्त और न्यायवान अटंती करबी नहीं बिल कहबे नहीं जो जो पाप स्वीकार करथबो से पाप क्षमा करबे से छाड़ी देथिबो हमें कहते पाप को सस्ता पाप नहीं एटा चलबो तो जने कहउथला आज्ञा मत छाड़ी देली आज्ञा प्रभु को द्वारे मत छाड़ी देली आज्ञा ठीक है पुड़ी आगे टिके खाउची बोले किस चाइटा तुमको स्वर्ग ने कोने जाकाइबे एटा पे भी जीवन नहीं ओटे मां कोन कहछि बाबू टीवी देखबाटा छाड़ी देली बाबू काई के छाड़बू नहीं मां मोबाइल तो मिली गला तके मोबाइल तो सब देखुछु टीवी हमर घरे के टीवी देखु नांतिनी सब हाथ गोड़ मोबाइल अछि 5टा मोबाइल टीवी दाम केते थिला 20,000 5टा मोबाइल केते हैला लोके टांका ए लोके टांका हाथे धरी बुलबुल के कहला तके मुंडा को रुन ढापा ही करी हां आरे किस्ता मोबाइल रिचार्ज करछ जियो के जियो तुम्हें जियो नहीं से जियो आमे कोंतिर जियो 4टा मोबाइल 5टा मोबाइल रिचार्ज 300 लगा कले 15 टंका से जियो आमे कोंतिर जियो मोर प्रिय भाई बड़ी माने एबे टाइम आसी चिंता करबा पई आमर घर परिस्थिति पाए आउ केही दायी नुहंती अपन कहा को दायी करि परिबे नै तुम जदि रोग अछि अभाव अछि ऋण अछि समस्या अछि परिस्थिति खराब अछि भितरे किस्ता गोटे थिबो भितरे थिबो तुम डाली रांधी थिबो अरे बिले तुम घर आइबो मियाओ आइबो तुम घर बाड़ी हेरी मिसा देखबो नै आबो कि नहीं मात्र काल को जदि सुकुआ मिसा पड़ाई थिबे मांस ने मटन छाड़ो सुकुआ पड़ाई थिले मिसा जीवो काहे कि तार जिन स्थिति अछि कि नहीं अछि देखो तुम घर पेज गली तो हांडी आसबो कि मियाओ करी नहीं खीर उकलाई रखथिले आइबो से तार जिनिस अछि कि नहीं अछि बिलार जिनिस थिले आइबो पाप थिले तो आसबो समस्या आपण को जीवन कौन अच्छी क्या हेरी देख ने तुम कथा तुम्हें देख आज जब पाप को स्वीकार करवा से क्षमा करने
ବିଶ୍ୱସ୍ତ ନ୍ୟାୟବାନ ଅଟନ୍ତି। ଆମର ପାପ ହିଁ ଆମର ଅନ୍ୟଥା କରିଛି, ଆଉ କିଛି ନୁହେଁ। ପାପ ଛାଡ଼ନ୍ତୁ, ଆଶୀର୍ବାଦ ଅଟୋମେଟିକ ପଳେଇ ଆସିବ। ଆପଣଙ୍କୁ କାହା ପାଖରେ ମୁଣ୍ଡେ ହାତ ପାଇ ପ୍ରାର୍ଥନା କରିବା ଦରକାର ନାହିଁ, କିଛି ଦରକାର ନାହିଁ। କାହା ପାଖରେ କିଛି ନାହିଁ। ଯଦି ଆପଣ ମାନେ ନିଜେ ନିଜେ ପାପ ଛାଡ଼ିଦେବେ, ଏ ମିରାକଲ ମିନିଷ୍ଟ୍ରି ବନ୍ଦ ହେଇଯିବ। କାରଣ ଘରେ ଘରେ ମିରାକଲ ହେବ। ଆସୁନନି ଭଉଣୀ ବୋଲା ନାଇଁ ଆଜ୍ଞା ଆମର ଘର ତ ମିରାକଲ ହେଇଗଲା। କେମିତି ହେଲା? କିଏ ପ୍ରାର୍ଥନା କଲା? ମୁଇଁ। ତମକୁ ପ୍ରାର୍ଥନା କର ବୋଲି କିଏ କରିଥିଲା? ମୁଇଁ ଟେଣ୍ଡର ନେଇଥିଲି ପରା। ନାଇଁ, ଆପଣ ପାପ ଛାଡ଼ନ୍ତୁ ଭାଇ ଭଉଣୀ ମାନେ, ପରିସ୍ଥିତି ବଦଳିବ। ଋଣ ମୁକ୍ତ ହେଇଯିବେ, ରୋଗ ସୁସ୍ଥ ହେଇଯିବେ। ପରିସ୍ଥିତି କାରଣ ପାପ ଆକା ଅନ୍ୟଥା କରିଛି। ତମର ପେଟେ ଯଦି ରୋଗ ଥିବ, ତମେ ଯୋଉଟା ଖାଇଲେ ବି ବାହାରିବ କି? ଆମର ପିଲାଙ୍କୁ ତ ଦୁନିଆ ଖାଇଲେ ବି ସେମିତି ଆସୁଛି। କିସ୍ ପାଇଁ? କିର୍ମି ପେଟାପେଟି ପେଟରେ କୁର୍ମି ଅଛି। ସେ କୁର୍ମିକୁ ମାରଲେ ବୋଲେ ଖାଦି ଗାଗରେ ଲାଗିବ। ସେ କୁର୍ମି ପେଟାପେଟି ଆମେ ହେଇଯାଇଛୁ। କୁର୍ମି ପାପର କୁର୍ମି ଅଛି ଆମର ଭିତରେ, ଅଛି କି ନାହିଁ? ଅଛି। ସବୁଠି ପାପ ଜମା ହେଇଛି। ମୁଣ୍ଡେ ପାପ, ଆଖିରେ ପାପ, ଥମନାରେ ପାପ, ପାଦେ ପାପ, ହାତେ ପାପ, ପେଟେ ପାପ। ପାପ ବୋଲେ ପାପ। ପ୍ରିୟ ମାନେ, ପାପ ବୋଲେ ଅଭିଶାପ। ପାପ ମାନେ କଣ? ଅଭିଶାପ, ଆଉ କିଛି ନୁହେଁ। ପାପରେ ଯଦି ଅଛନ୍ତି, ଅଭିଶାପ ଛାଡିବ ନାହିଁ। ଆଜି ଚକ୍ଷୁ ବନ୍ଦ କରିପାରିବା, ପ୍ରଭୁଙ୍କୁ କହିପାରିବା, ପ୍ରଭୁ ମୋର ଜୀବନ ଭଲ ନାହିଁ, ପ୍ରଭୁ ମୋର ଚରିତ୍ର ଭଲ ନାହିଁ, ପ୍ରଭୁ ମୋର ସ୍ୱଭାବ ଭଲ ନାହିଁ, ପ୍ରଭୁ ମୋର ଆପଣ କାହାରିକୁ କହିବା ଦରକାର ନାହିଁ। ଭାଇ ଭଉଣୀ ମାନେ, ଆପଣ ପ୍ରଭୁଙ୍କ କତିକି ଯାଆନ୍ତୁ। ଆପଣଙ୍କ ସମସ୍ୟା କାହିଁକି ହଉଛି? ଆପଣଙ୍କ ରୋଗ କାହିଁକି ହଉଛି? ଆପଣଙ୍କ ଚାକିରିରେ କାହିଁକି ସମସ୍ୟା ଅଛି? ଆପଣଙ୍କ ବ୍ୟବସାୟରେ କାହିଁକି ସମସ୍ୟା ଅଛି? ଆପଣଙ୍କ ଘରେ ସମସ୍ୟା କାହିଁକି ଅଛି? ଆପଣ ଏତେ କନ୍ଦା ବୋବା ନାହିଁ। ଆପଣ ମୁହଁ ଶୁଖାଇ ବସିବା ଦରକାର ନାହିଁ। ଆପଣ ଆଣ୍ଠୁରେ ଆସନ୍ତୁ, ପାପକୁ ସ୍ୱୀକାର କରନ୍ତୁ। ଯଦି ଜୀବନରେ ପାପ ଅଛି, ଆପଣ ଛାଡି ଦିଅନ୍ତୁ, ଅଟୋମେଟିକ ଚେଞ୍ଜ ହେବ। ଆସନ୍ତା ସକାଳ, ଆସନ୍ତା କାଲିର ସକାଳ ନୂଆ ସକାଳ ହେବ। ଆଜି ପାପ ଛାଡ଼ିଲେ ବୋଲେ ପ୍ରଭୁ ତ ଆମକୁ ଗ୍ୟାରେଣ୍ଟି ଦଉଛନ୍ତି। ପାପ ଯଦି ଛାଡ଼ିବା, ଆମେ ପବିତ୍ର ହେଇଯିବା। ପବିତ୍ର ହେଇଗଲେ ତ ଆଶୀର୍ବାଦ ଆମ ଜୀବନ ଅଟୋମେଟିକ ଆସିବ। ଆସିବ ନା ନାହିଁ? ପାପ ସହିତ ଆଶୀର୍ବାଦ ଆସିବ ନାହିଁ। ଆଜି ବାକ୍ୟ ଶୁଣିଲା ବେଳକୁ ଆମେ ପ୍ରତ୍ୟେକ ଆପଣ ଜୀବନକୁ ଆମେ ଚିନ୍ତା କରି ଦେଖ। ପଦ ପଢିବା କି? ଝିଅ 3 ପର୍ବ 5 ପଦ। ଝିଅ 3 ପର୍ବ ତାର 5 ପଦ। ହଁ, ଝିଅ 3 ତାର 5। ଏଥିଉତ୍ତାରେ ଝିହସିଅ ଲୋକମାନଙ୍କୁ କହିଲେ, ଏଥିଉତ୍ତାରେ ଝିହସିଅ ଲୋକମାନଙ୍କୁ କହିଲେ, ତୁମ୍ଭେମାନେ ଆପଣା ଆପଣାକୁ ପବିତ୍ର କର, ତୁମ୍ଭେମାନେ ଆପଣା ଆପଣାକୁ ପବିତ୍ର କର, କାରଣ କାଲି ସଦାପ୍ରଭୁ ତୁମ୍ଭମାନଙ୍କ ମଧ୍ୟରେ ଆଶ୍ଚର୍ଯ୍ୟ କ୍ରିୟା କରିବେ। ଆଶ୍ଚର୍ଯ୍ୟ କ୍ରିୟା କରିବେ। ଆଶ୍ଚର୍ଯ୍ୟ କ୍ରିୟା କେବେ କରିବେ? ଆଜି ପବିତ୍ର ହେଲେ କାଲିକୁ ସେ କରିବେ। ଯଦି ଆପଣଙ୍କ ଲାଇଫରେ ଆପଣ ଆଶ୍ଚର୍ଯ୍ୟ କର୍ମ ଦେଖିବା ପାଇଁ ଚାହୁଁଛନ୍ତି, କିଛି ନାହିଁ। କାହାକୁ ଫୋନ କରି ପ୍ରେୟାର ରିକ୍ୱେଷ୍ଟ ଜଣାଇବା ବି ଦରକାର ନାହିଁ। କିଛି ଦରକାର ନାହିଁ ଆପଣଙ୍କୁ। ଆମେ ରାତି ଯାକ ଅନିଦ୍ରା ହେବାକୁ ଜାଣିଛୁ, ଭୁକେ କାନ୍ଦବାକୁ ଜାଣିଛୁ, ଦୁଃଖରେ ରହିବାକୁ ଜାଣିଛୁ, କିନ୍ତୁ ପବିତ୍ର ହେବାକୁ ଜାଣିନାହୁଁ। ପବିତ୍ର ଯଦି ହେଇଯିବ ଭାଇ ଭଉଣୀ ମାନେ, ପରିସ୍ଥିତି ବଦଳିଯିବ। ବଦଳିଯିବ। କଣ ଲେଖା ଯାଉଛି? ଆମର ମୁଖ୍ୟ ପଦ ଆମେ ଦେଖୁଥିଲୁ, କଣ ଲେଖା ଅଛି? ତୁମମାନଙ୍କ ଅଧର୍ମ ଏସବୁ ଅନ୍ୟଥା କରିଅଛି, ଓ ତୁମମାନଙ୍କ ପାପ ତୁମମାନଙ୍କ ମଙ୍ଗଳ ନିବାରଣ କରିଛି। ଆମେ ଚଷମା ପିନ୍ଧୁଛୁ କି ନାହିଁ? ଚଷମା ପିନ୍ଧୁଛୁ। ସେଇ ଚଷମାରେ ଆମେ ଦେଖୁଛୁ କେତେ ବିଷୟ ଦୁଷୁ ନାହିଁ। କଣ କରୁଛୁ? ପାୱାର ଚେଞ୍ଜ କରୁଛୁ। ଏବେ କଣ ହଉଛି? ଆମର ଆଖିର ପାୱାର ଦୁର୍ବଳ ହେଇଛି, ଯେ ସାନ ସାନ ପାପକୁ ଆଜି ଦୁଷୁ, ବଡ ବଡଟା ଦୁଷୁଛି। ଏଡ଼ିକେ ଢେଲ ଭଳିଆ ପାପ ମନ ଦୁଷୁଛି, କୁପଲି ଭଳିଆ ପାପ ଦୁଷୁଛି। ମାତ୍ର ସାନ ଚାଟି ଭଳିଆ ପାପ ମନେ ଏବେ ବି ଆମ ଜୀବନରେ ରେଙ୍ଗସି ବୁଲୁଛନ୍ତି। ସେଇ ପାପକୁ ଏବେ ଆମେ କାଢିବାର ଅଛି। ଯଦି ସେଇ ପାପକୁ ଆମେ ଛାଡ଼ିବା ଭାଇ ଭଉଣୀ ମାନେ, ମଙ୍ଗଳ ନିଶ୍ଚୟ ଆସିବ ଆପଣଙ୍କ ଜୀବନରେ। ଲେଖା ଅଛି କଣ? ତୁମମାନଙ୍କ ଅଧର୍ମ ଏସବୁ ଅନ୍ୟଥା କରିଅଛି, ଓ ତୁମମାନଙ୍କ ପାପ ତୁମମାନଙ୍କ ମଙ୍ଗଳ ନିବାରଣ କରିଛି। ମଙ୍ଗଳ ମଙ୍ଗଳ ନାହିଁ। ଗୁଡ଼େ ଦିନ ହେଲା ଆମେ ମଙ୍ଗଳ ଦେଖିନ। ଅନିଦ୍ରାରେ ରହୁଛୁ, ଭୋକରେ ରହୁଛୁ, ଦୁଃଖରେ ରହୁଛୁ। କାହିଁକି? କଣ ପାଇଁ? ପ୍ରଭୁ ବୋଲି କରି ଆମେ ଯଦି କବାଟ ବନ୍ଦ କରି ମାଣ୍ଡି ଖୁଟି କରି ଗଣବୁ, ପ୍ରଭୁ କହିବେ ଏଟା 1 2 3 4 5 6 ସବୁ ପାପ ଯିବ। ମୁଁ କହିବା ପାଇଁ ଚାହେଁ, ଯଦି ଆପଣ ପବିତ୍ର ହେବେ, କାହା ପାଖରେ ଯିବା ଦରକାର ନାହିଁ। ପ୍ରଭୁ ନିଜେ ଆପଣଙ୍କ ପରିସ୍ଥିତି ବଦଳାଇ ଦେବେ। ପ୍ରଭୁ ବଦଳାଇ ଦେବେ। ଆମେ କଣ କରୁଛୁ? ଆମେ କଠୋର ହେବା ପାଇଁ ଚାହୁଁଛୁ। ଆମେ
ଭାବୁଛୁ ମୁଁ ଠିକ ଅଛି ବୋଲି। ପ୍ରିୟମାନେ ଆମେ ଲୋକ ଆଗରେ ସେଟା ଠିକ ଅଛୁ, ପ୍ରଭୁଙ୍କ ଆଗରେ ଠିକ ଅଛୁ କି ଆମେ? ମୁଁ ଲୋକ ଆଗରେ ଗର୍ବ କରିପାରିବି ପ୍ରିୟମାନେ। ଏବେ ଏବେ ମିଟିଂରେ କେମିତି ନେଉଛନ୍ତି ଦେଖିଲେ ବୋଲେ ଲୋକ ଭାବୁଥିବେ ଭୟଙ୍କର ବକ୍ତା ବୋଲି। ବାଜା ସାଙ୍ଗେ ସିଟ୍ରୁ ଜାଣିକରି ଡେରିରେ ଆଇଲି ମୁଇଁ ନାଇଁ, ଜାଣି ଜାଣି ଡେରିରେ ଆଇଲି। କାହିଁକି ବାଜା କରି ପ୍ରୋସେସନ ନେବେ, ଯଦି ବ୍ୟାଙ୍କ ପୁରା ଫୁଲି ବୋଲେ ଅଭିଷେକ ପଳାଇବ, ତାପରେ ତମ ଟେକି ବୁଲବ। ଅନେକ ପ୍ରଭୁଙ୍କ ଦାସ ମାନେ ଏ ବାଜା ଫୁଲମାଲ ଶାଲ ପିନ୍ଧିକରି ଅଭିଷେକ ହରେଇଛନ୍ତି। ମନେ ରଖିଥାନ୍ତୁ, ଲୋକମାନେ ଆମକୁ ଯେତେ ଆଦର ସମ୍ମାନ ଦେଲେ ମଧ୍ୟ ଆମେ କିଏ ଆମେ ଜାଣିବା ଦରକାର। ଲୋକମାନେ ଆମକୁ ଭଲ ଭଲ ନାହିଁ। ଏବେ ଆମର ଡୋକରାକୁ ସବୁ ବିଶ୍ୱଗୁରୁ ବିଶ୍ୱଗୁରୁ ବୋଲୁଥିଲେ, ଥୁକୁଛନ୍ତି ମୁହଁରେ। ଆମେ ମିଡିଆ ବାଲା ଟେକଲେ ହେବ ବିଶ୍ୱଗୁରୁ ବୋଲି? ବିଶ୍ୱଗୁରୁ ହେବାର ଅଛି। ମତେ କେ ପବିତ୍ର ଧାର୍ମିକ ବୋଲେ ହେବ ନାହିଁ। ମୁଇଁ ପ୍ରଭୁଙ୍କ ପାଦ ତଳେ ବସିକରି ପବିତ୍ର ହେବାର ଅଛି। ମୋର ପାପକୁ ଛାଡବାର ଅଛି, ଜୀବନକୁ ସଜାଡ଼ବାର ଅଛି, ପାପକୁ ଦେଖବାର ଅଛି, ପ୍ରଭୁଙ୍କୁ କ୍ଷମା ମାଗବାର ଅଛି। ଯଦି ଜୀବନରେ କୌଣସି ପାପ ଅଛି ଭାଇ ଭଉଣୀ ମାନେ ସମସ୍ତଙ୍କୁ ମୁଁ କହିବା ପାଇଁ ଚାହେଁ, ପ୍ରଭୁଙ୍କ ଦାସ ମାନେ ଆମେ ଜାଣି ହେବ ନାହିଁ ଅଭିଷେକ କେତେବେଳେ ପଳେଇବ। ଅଭିଷେକ କେତେବେଳେ ପଳେଇବ ଜାଣି ହେବ ନାହିଁ। ଏଟା ଅଭିଷେକ ଆମର ପୈତୃକ ସମ୍ପତ୍ତି ନାହିଁ। ବାଇବଲରେ ପ୍ରଭୁ ଅନେକ ଲୋକକୁ ଛାଡ଼ିଛନ୍ତି, କାରଣ ସେମାନେ ସାନ ସାନ ଭୁଲ କରିଛନ୍ତି। ଆଉ ପ୍ରତ୍ୟେକଙ୍କୁ ପ୍ରଭୁ ଗୋଟେ ଚେତାବନୀ ସ୍ୱରୂପ ପଠେଇବେ ଜଣେ ଲୋକକୁ। ପରମେଶ୍ୱର ଯେତେବେଳେ ସାଉଲ ରାଜାକୁ ଛାଡିବା ପାଇଁ ଯାଉଛନ୍ତି, ତା ପୂର୍ବରୁ ସାମୁଏଲକୁ ପଠାଇଲେ। ଏ ସାମୁଏଲର କଥା ନ ଶୁଣି ଟେମ୍ପର ହଉଛି। ଛାଡିଲା ପରେ କାନ୍ଦିଲେ କିସ ହେବ? ପ୍ରଭୁ ଛାଡିଲା ପରେ କାନ୍ଦିଲେ କଣ ହବ? ସେଠି ସାମୁଏଲ ବି କହିଲେ ହାଟ ନାଇଁ ମୁଁ କିଛି କରିପାରିବିନି, ପ୍ରଭୁ ଛାଡ଼ିଲେ ତତେ ଛାଡ଼ିଲେ ତୋର ଖାନଦାନକୁ ଛାଡ଼ିଦେଲେ ବୋଲି। କଣ କରିବ? ବେଳ ଥାଉ ଥାଉ ବେଳେ ବେଳେ ଆମକୁ ରୋଗ ହେବ କି ନାହିଁ, ଡାକ୍ତର ପାଖେ ଯିବୁ, ରୋତା ବେହେସି ହେବ, ଥାଉ କିଛି ହେବ ନାହିଁ। ପରେ ଦୁକା ଧରିଲା ପରେ ଗୋଟେ ଆମ୍ବୁଲାନ୍ସ ଗାଡି ମାରବ, ବିଶାଖାପାଟଣା ନେବ। ସେ କଣ ବୋଲି କହିବ? ହେବ ନାଇଁନି ବୋଲିଦେବ। ସେଠି ଆଜ୍ଞା 5 ଲକ୍ଷ ଆଣିଛୁ, 20 ଲକ୍ଷ ଆଣିଲେ ମିଶା ହେବ ନାଇଁନି, ଟାଇମ ହେଲା ଦେରି କରି ଯାଅ ବୋଲି। ଏବେ ମଝିରେ ଜଣଙ୍କ କଥା ଶୁଣୁଥିଲି, ତାକୁ ଡକ୍ଟର ଫେରାଇ ଦେଲା। କଣ ବୋଲି କହିଲେ? ତାକୁ 2 ଦିନ ଭିତରେ ମରିଯିବ, ତାକୁ ନେଇଯାଅ ବୋଲିଲେ। 2 ଦିନ ମୁଁ ଉପରେ କହିଦେଲେ ତମେ କୋଉଠି ନେଲେ ବଞ୍ଚିବ ନାହିଁ। ସେ ଘରେ ଆଣିଲେ, ଆରେ କାନ୍ଦା ବୋବା ହେଇ ପ୍ରାର୍ଥନା କଲେ। ସେ ଡୋକରୀ ପୂର୍ବ ଠାରୁ ଭଲ ଅଛି। ଏବେ ସେ କହୁଥିଲେ ଆଜ୍ଞା ମୋର ସାଥୀ ଆଜ୍ଞା ଆଗଠୁ ଆରି ଭଲ ଅଛି, ସେ ଆରି ଭଲ କାମ କରୁଛି, ଘର ଜାଗର କାମ କରୁଛି। ଆଜ୍ଞା ଏବେ ନାଇଁନି। ଆମେ ଯେତେବେଳେ ପାପକୁ ସ୍ୱୀକାର କରିଦେବା, ତାର ଇମିଡିଏଟଲି ଗୋଟେ ଚେଞ୍ଜେସଟା ଆମ ଜୀବନରେ ଆସିବ। ଅଭିଷେକ ଛାଡବା ପୂର୍ବରୁ କାନ୍ଦିଦେଲୁ ବୋଲି ଅଭିଷେକ ରହିଯିବ। ଦାଉଦ ସେଟା କଲେ, ଦାଉଦ କହିଲେ ପ୍ରଭୁ ଛାଡିଦେ। ବୁଝିଗଲା ସେ କଣ ହେଲା ଯେତେବେଳେ ନାଥନ ଆସିଲା। ମୋର ପ୍ରିୟ ଭାଇ ଭଉଣୀ ମାନେ, ପ୍ରତ୍ୟେକଙ୍କ ଜୀବନରେ ପ୍ରଭୁ ଗୋଟେ ଦାସଙ୍କୁ ପଠେଇବେ। ଯଦି ସେ ନାଥନ ହେଇଥିବ, ସେ ଆଶୀର୍ବାଦ କରିବା କାଇବ ନାହିଁ, ସେ ପାପ ଦେଖାଇବା କାଇବ। ଯଦି ଭାବବାଦୀ ହେଇଥିବ, ମନେ ରଖିଥାନ୍ତୁ, ସେ ଆସିବ କଣ ପାଇଁ? ଆପଣଙ୍କ ପାପ, ଆପଣଙ୍କ ଦୁର୍ବଳତା, ଆପଣଙ୍କ ମନ୍ଦତା ସେ ଜଣେଇବ। ସେ ଆଶୀର୍ବାଦ କହିବ ନାହିଁ। ତମେ ଆରି ଗୋଟେ ଘର ବାନ୍ଧିବ, ଆରି ଗୋଟେ ଗାଡି କିଣିବ, ଆରି କେତେଟା ଘର ବାନ୍ଧିବ। ତା ଆମକୁ ପ୍ରଭୁ ତମକୁ ଟିଭି ଦବ, ଟିଭି ଦେଖିକି କରିବୁ। ଆମର ଘର ସବୁ ଅଛି, ଟିଭି ଅଛି, ଫ୍ରିଜ ଅଛି, ଗାଡି ଅଛି, ଘର ଅଛି, କୋଉଟା ନାହିଁ? ସୁନା ମାନ ମିଶା ଅଛି। ପିନ୍ଧୁନୁ ଟୋଟା କାଟବେ ବୋଲି। ସତ କି ନାହିଁ? ତମେ ସୁନା ପିନ୍ଧି ଜଙ୍ଗଲ ବାଟେ ଯିବ, ଯାଇ ହେବ ନାହିଁ। ଏଟା ଲୋଡ଼ା ନାହିଁ। ପ୍ରଭୁଙ୍କ ଦାସର କାମ କଣ? ସେ ଆସିବ, ଆରେ ମୁହଁ ଉପରେ କହିବ, ସେ ଜାଣିବ ଏ ଭାବବାଦୀ ବୋଲି କରି। ଭାବବାଦୀ କିଏ? ଯେ ଆପଣଙ୍କ ମୁହଁ ଉପରେ ଆସିବେ, ଆଉ ଆପଣଙ୍କ ଭୁଲ, ଆପଣଙ୍କ ପାପ, ଆପଣଙ୍କ ଦୁର୍ବଳତା ଆପଣଙ୍କ ମୁହଁ ଉପରେ ଜଣାଇବେ, ଜାଣିବ ଏ ହେଉଛି ପ୍ରଭୁଙ୍କର ଅଭିଷିକ୍ତ ଦାସ। ଆମେ ଦେଖିଛୁ ବାପ୍ତି ଜଗତ ଜହନକୁ, ସେ ଯେ କାଳ ସର୍ପର ବଂଶ। ନାଥନ ବି ଯାଇଛନ୍ତି, ଦାଉଦ ଘରେ ଯାଇଛନ୍ତି। ନାଥନ ଦାଉଦ ଭାବୁଛି ଜଳଖିଆ ଦେବି ବୋଲି କରି, ତୁଇ କିଛି ଦେବୁ ନା, ତୋକେ ଦେବାକୁ ମୁଁ ଆସିଲି ଆଜି। ତାକୁ ଜଳଖିଆ ବହୁତ ସୁନ୍ଦର। ମୋର ପ୍ରିୟ ମାନେ, ପରମେଶ୍ୱର ମୁଁ ପ୍ରାର୍ଥନା କରୁଛି ଦିନ ମାନଙ୍କର, ମୋର ଆଉ କିଛି ପ୍ରାର୍ଥନା ନାହିଁ। ମୁଁ ଗୋଟେ ପ୍ରାର୍ଥନା କରୁଛି, ପ୍ରଭୁ ଆମର ମଣ୍ଡଳୀ ଗୁଡ଼ିକ ମଧ୍ୟକୁ ନାଥନ ମାନଙ୍କୁ ପଠାଅ, ଆମର ଅନୁଷ୍ଠାନକୁ, ଆମର
ମିଟିଂ ମାନଙ୍କୁ ଆମର ଅନୁଷ୍ଠାନକୁ ଆମର ଦାସମାନଙ୍କ ନିକଟକୁ ଗୋଟେ ନାଥନକୁ ପଠାଅ ପ୍ରଭୁ, ଯେ ରାଇଟ୍ ଟାଇମରେ ସେମାନଙ୍କୁ ପ୍ରଭୁ ଛାଡ଼ିବା ପୂର୍ବରୁ, ପାପରେ ବିନଷ୍ଟ ହେବା ପୂର୍ବରୁ ଯାଇ ମୋ ଉପରେ କହିବେ ତୁମେ ସେଇ ଲୋକ, ତୁମେ ପାପ କରିଛ, ତୁମେ ଭୁଲ କରିଛ। ପ୍ରିୟ ଭାଇ ଭଉଣୀ ମାନେ, ଦାଉଦ ସବୁ ଆଗରେ ଅଲରାଇଟ୍ ହେଇପାରେ, ଦାଉଦ ସମସ୍ତଙ୍କ ଠିକ ହେଇପାରେ, କିନ୍ତୁ ନିଜ ପାଖରେ ଠିକ ହେଇପାରିବ ନାଇଁ। ଆପଣ ଗାଁ ଜଗ ପାଇଁ ଠିକ ହେଇପାରିବେ, ନିଜ ପାଖରେ ଠିକ ହେଇପାରିବେ। କୋଉ ପାପ ଅଛି ସେଟାକୁ ଛାଡ଼ବାର ଅଛି। ଦାଉଦ କଣ କରୁଛନ୍ତି ଦେଖନ୍ତୁ, ସମସ୍ତେ ଖୋଲନ୍ତୁ, ପଢିକି ପ୍ରାର୍ଥନା କରିବା। ଯେହେତୁ କହିଲିଣି ଟିକେ ପଢିଦେବା ସେଟା, ଗୀତ ସହିତ 51 ଦେଖନ୍ତୁ, ତାର ହେଡିଂ ରୁ ପଢି ପଢି ଯାଆନ୍ତୁ। ହଁ, ହେଡିଂ ରୁ ପଢନ୍ତୁ। କ୍ଷମା ପାଇଁ ପ୍ରାର୍ଥନା, ସେଟା ନାହିଁ, ବାଇବେଲ ସାଇଡ୍ ଲେଖିଲାଟା ଛାଡ। ହଁ, ତାପରେଟା ପ୍ରଧାନ ବାଦ୍ୟକାର ସେଟା ନିମନ୍ତେ ଅରିଜିନାଲ ବାଇବେଲ। କ୍ଷମା ପାଇଁ ପ୍ରାର୍ଥନା ବାଇବେଲ ସାଇଡ୍ ଲେଖିଛି, ସେଟା କଣ ଲେଖା ହେଇଛି? ହଁ, ପ୍ରଧାନ ବାଦ୍ୟକାର ନିମନ୍ତେ ଦାଉଦଙ୍କର ଗୀତ। ଦାଉଦଙ୍କର ଗୀତ। ଦାଉଦ ବେତ୍ସେବା ଠାରେ ଦାଉଦ ବେର୍ଷେବା ଠାରେ ଗମନ କଲା ଉତ୍ତାରେ ତାଙ୍କ ନିକଟକୁ ନାଥନ ଭବିଷ୍ୟତ ବକ୍ତା ଆସିବା ସମୟରେ ରଚିତ। ପ୍ରିୟ ମାନେ ମନେ ରଖିଥାନ୍ତୁ, ନିନିବି ହେଲେ ମଧ୍ୟ ପ୍ରଭୁ ଗୋଟେ ଭାବବାଦୀକୁ ପଠେଇବେ, ମିରାକଲ କରିବା ପାଇଁ ନାହିଁ। ନିନିବିରେ ଯାଇକରି ଜୁନସ୍ ମିରାକଲ କରିନାହାନ୍ତି, ମଲା ଲୋକ ଉଠାଇ ନାହାନ୍ତି, ସୁସ୍ଥ କରିନାହାନ୍ତି, କିଛି ଚମତ୍କାର ଦେଖାଇ ନାହାନ୍ତି। ସିଧା ଭାବବାଦୀ ଯାଇ କହିଲେ 40 ଦିନ ପରେ ନିନିବି ଉତ୍ପାଟିତ ହବ। ରାଜା ପ୍ରଜା ସବୁ ଥର ହର ହେଲେ, ରକ୍ଷା ପାଇଗଲେ। ସେଟା ଏଠି ମଧ୍ୟ ଆସିଛନ୍ତି ନାଥନ। ତଳେ କଣ ଲେଖା ଅଛି? हे परमेश्वर, अपना स्नेहपूर्ण करुणानुसारे मो प्रति दया करो। तुमर स्नेहपूर्ण करुणा अनुसार मो प्रति दया करो। तुम कृपार बाहुल्य अनुसारे मोर अधर्म मार्जना करो। मोर अधर्म मार्जना हेला पड़ा नहीं प्रभु, मु एमती अधर्म करिछि, तुमर कृपार बाहुल्य अनुसारे मोर अधर्म मार्जना करो। मो अपराधरु मते संपूर्ण प्रक्षालन करो। अपराधरु मते संपूर्ण प्रक्षालन करो। और मो पापरु मते सूची करो। मो पापरु मते सूची करो, कारण मु अपना अधर्म स्वीकार करूछि। अधर्म स्वीकार करूछि, और मो पाप सर्वदा मो सम्मुखरे अछि। हां, का सम्मुखरे नै। लोक भाबुछथि राजा भोल्टा, लोक भाबुछथि महान राजा, अंक राजा, से मोर पाप सर्वदा। मोर प्रिय माने, पाप जदि थिबो केते एक्टिंग करबो, हसले मिसा। पाप जदि थिबो, मु जाको फाउंडेशन पाउडर लिपेले मिसा उज्जवल नथिबो, थिबो कि नथिबो। पाप जदि थिबो, सूट बूट पिंदी कर सेवा गाइले मिसा नथिबो। से पाप कौन करबो, आ रियल साइनिंग को सिन कौन करे, साइन को नष्ट करे। से साइनिंग आसीबो नाही, तार मुहर लाइटिंग पळेबो, आनंद पळेबो। ए पाप एटा के आसी कहबो, एटा नाथन रखाम। एटा पाप छाड़ले तो आशीर्वाद आसी जीवो। तापर कोन लिखा जाउछि, कारण मु आपण अधर्म स्वीकार करू अछि, और मो पाप सर्वदा मो सम्मुखरे अछि। हां, मु तुंभो विरुद्धरे, हां, मु तुंभो विरुद्धरे, केवल तुंभो विरुद्धरे पाप करि अछि। तुंभो विरुद्धरे, केवल तुम विरुद्धरे पाप करि अछि। आ तुंभो दृष्टि रे जहां मंद, तुम दृष्टि रे जहां मंद, ताहा ही करि अछि, ताहा ही करि अछि। एबे कोन करबा अछि हमें? हां, पाप लुचाइबा नै, लुचबो नै। हमें देखुतलु गणनातार 32-23 रे तो पाप तुमको धरिबो। एबे नले केबे मिसा धरबो, लुचबो नहीं। आज सुजोग अच्छी प्रत्येक भाई भौणी मान को मु कहूली, हिरली तापर किरली। एबे जदि पाप अनुताप करबो नहीं, सेठी जाय कांदबो, नरकरे कांदबा को तो पड़बो। भाई भौणी माने प्रत्येक को कांदबा को पड़बो। से सनातनी हो, से क्रिश्चियन हो कि के हो, ताको कांदबा पई पड़बो। एबे जदि कांदी अनुताप करबो नहीं, अनंत काल तो पाप सुगा से कांदबा पई पड़बो। टाइम आसी कौन करबा पाए, प्रभु को पाखरे जे कहबा पाए, प्रभु मुई से लोक प्रभु। कौन लिखा अछि, तुमर अधर्म, तुमर ए सब अन्यथा करि अछि, आ तुमर पाप तुमनको मंगल निवारण करि अछि। चक्षु बंद करिबा, प्रार्थना करिबा पे जिबा। समस्त आपण आपण चक्षु बंद करिबा, प्रभु को पाखु जिबा, आ कहबा, प्रभु काहे कि प्रभु मोर जीवन रे समस्या, काहे कि रोग, काहे कि विपत्ति। प्रिय माने, प्रभु आपन को देखाई देबे आपन को पाप।
ଆପଣଙ୍କ ଭୁଲ କୋଉଠି ଆପଣ ଭୁଲ କରିଛନ୍ତି, କୋଉଠି ଆପଣ ଭୁଲ ହେଇଛନ୍ତି ସେଇଟା ଦେଖାଇବେ, ସେଇଠୁ ଆପଣ ଠିକ କରନ୍ତୁ, ସବୁ ରାଇଟ ହେଇଯିବ। ଆପଣ ଋଣମୁକ୍ତ ହେଇଯିବେ, ପରିସ୍ଥିତି ବଦଳିବ, ପିଲା ବଦଳିବ, ଟଙ୍କି ବଦଳିବ, ଘର ବଦଳିବ, ସବୁ ବିଷୟ ପ୍ରଭୁ ବଦଳାଇବେ। ଯାଉଥିବା ଅଭିଷେକ ମଧ୍ୟ ଆପଣଙ୍କ ରହିଯିବ। Yes, Lord. ଆସୁ ପ୍ରଭୁଙ୍କ ପାଖକୁ ଯିବା, ପ୍ରଭୁଙ୍କୁ କହିବା, ପ୍ରଭୁ ମୁଁ ଆପଣଙ୍କ କତିକି ଆସୁଛି, ପ୍ରଭୁ ମତେ ଦୟାକରି କ୍ଷମା କର। କାରଣ ପାପ ସବୁବେଳେ ପ୍ରଭୁଙ୍କ ବିରୁଦ୍ଧରେ କରାଯାଏ। ଦାଉଦ କହୁଛନ୍ତି ମୁଁ ତୁମ୍ଭ ବିରୁଦ୍ଧରେ ପାପ କରିଛି, ତୁମ୍ଭ ବିରୁଦ୍ଧରେ। ହାଲେଲୁୟା, ହାଲେଲୁୟା। ପ୍ରାର୍ଥନା କରିବା, ପ୍ରଭୁଙ୍କ ପାଖକୁ ଯିବା, ପ୍ରଭୁଙ୍କୁ କହିବା। ମୋର ପ୍ରିୟ ଭାଇ ଭଉଣୀ ମାନେ, ନିନିବିକୁ ଯେମିତି ପ୍ରଭୁ ପଠାଇଥିଲେ ୱାର୍ଣ୍ଣିଂ ଦେବା ପାଇଁ, ଦାଉଦଙ୍କ ପାଖକୁ ମଧ୍ୟ ୱାର୍ଣ୍ଣିଂ ପାଇଁ ଯାଇଛନ୍ତି। ପ୍ରୋଫେଟିକ ମେସେଜ ସବୁବେଳେ ୱାର୍ଣ୍ଣିଂ ଥାଏ। ସେ ୱାର୍ଣ୍ଣିଂ କୁ ମାନିଲେ ବ୍ଲେସିଂ ଆସେ, ଆଶୀର୍ବାଦ ଆସେ, ମଙ୍ଗଳ ଆସେ, ଉନ୍ନତି ଆସେ, ସମାଧାନ ଆସେ। ସମସ୍ତେ ପ୍ରାର୍ଥନା କରିବା, କେହି ନୀରବ ରହିବା ନାହିଁ, କେହି ନାହିଁ, ସମସ୍ତେ ପ୍ରାର୍ଥନା କରିବା। ହାଲେଲୁୟା, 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 ହାଲେଲୁୟା। Yes Lord, yes Lord, yes Lord, yes Lord, hallelujah. ସମସ୍ତେ ନିଜ ସ୍ଥାନରେ ଟିକେ ଠିଆ ହେବା ଆଉ ପ୍ରାର୍ଥନା କରିବା। ସମସ୍ତେ ଆପଣ ଆପଣ ସ୍ଥାନରେ ଠିଆ ହେବା ଆଉ ପ୍ରାର୍ଥନା କରିବା ପାଇଁ ଯିବା। Yes Lord, yes Lord, yes। ସମସ୍ତେ ପ୍ରାର୍ଥନା କରିବା। ମୋର ଭଉଣୀ ମାନେ ତୁମର ଘରର ପରିସ୍ଥିତି ବଦଳିବ, ମୋର ଝିଅ ମାନେ ତୁମର ପରିସ୍ଥିତି ବଦଳିବ, ମୋର ଭାଇ ମାନେ ବଦଳିବ। ପାପ ଆମର ମଙ୍ଗଳକୁ ନିବାରଣ କରିଦେଇଛି, ପାପ ଆମର ମଙ୍ଗଳକୁ ନିବାରଣ କରିଛି। Yes Lord, କହିଲା ଦରକାର। Yes Lord, yes Lord, yes। ସମସ୍ତେ ପ୍ରାର୍ଥନା କରିବା, ସମର୍ପିତ ହେବା, ପ୍ରଭୁଙ୍କୁ କହିବା, ପ୍ରଭୁ ମୁଁ ତୁମ ପାଖକୁ ଆସୁଛି, ମୋର ପାପର ବୋଝ ନେଇ ଆସୁଛି, ମୋର ଟେନସନ ନେଇକି ଆସୁଛି, ମୋର ୱାରିକୁ ନେଇକି ଆସୁଛି। କାରଣ କେବଳ ଆପଣ ହିଁ ମୋର ପରିସ୍ଥିତିକୁ ପରିବର୍ତ୍ତନ କରିପାରିବେ, ଆପଣ ହିଁ ମୋର ରୋଗକୁ ସୁସ୍ଥ କରିପାରିବେ, ଆପଣ ହିଁ ମୋର ବିପତ୍ତିକୁ ବଦଳାଇ ପାରିବେ, କେବଳ ଆପଣ ପ୍ରଭୁ। ପ୍ରଭୁ ବି କହୁଛନ୍ତି ତୁମର ଅଧର୍ମ ଏସବୁ ଅନ୍ୟଥା କରିଅଛି, ଆଉ ତୁମର ପାପ ତୁମର ମଙ୍ଗଳ ନିବାରଣ କରିଛି। ସମସ୍ତେ ହାତ ଯୋଡ଼ିବା, ପ୍ରାର୍ଥନା କରିବା ପାଇଁ ଯିବା। Yes, yes, yes।
आसतु प्रार्थना करबा पे जिबा भाई भौणी माने आपन समस्या केते बड़ ता बड़ विषय नुहे आपन प्रभु ताठारु मते बड़ अटंती आज मते समस्या बड़ परि लागुछि मोर रोग मते बड़ परि लागुछि मोर ऋण मते बड़ परि लागुछि ए बड़ बड़ समस्या काहे आसीछि छोट छोट पाप पय आसीछि भाई भौणी माने दाऊदଙ୍କ सामने गोलियात ठिया आइथिला दाऊद निश्चित भाव गोलियात को नहीं नथिबे प्रभु कार को नहीं थिबे एते बड़ परमेश्वर आगरे गोलियात किछि मते नुहे एते बड़ परमेश्वर आगरे आपन समस्या बड़ विषय नुहे आपन ऋण बड़ विषय नुहे आपन घरे समस्या बड़ विषय नुहे आपन स्वास्थ्यगत समस्या बड़ विषय नुहे जदि पाप अछि ताहा ही हमर मंगल निवारण करिछि ताहा ही हमर उन्नति को अटकाई रखिछि ताहा ही हमर शांति को अटकाई रखिछि से छोट पाप से छोट पाप प्रभु को कथिरे स्वीकार करिबा भौणी माने आपन को मनर कथा सुनिबा पई केही नांती केवल प्रभु को पाखरे कहि परिबे आपन आज जो क्षति होउछि आज जो समस्या दी गति करूछंती एटा आजिर समस्या नुहे छोट छोट पाप छोट छोट भूल को आमे नजरअंदाज कर देइछु आमे ताको हेय ज्ञान करिछु सामान्य विषय मने करिछु सेटा हमर क्षति करिछि झियो माने म आपन मान कहिबा पई चाहे प्रभु आपन मान को व्यवहार करिबा पई चाहंती किंतु पवित्र हेले ही व्यवहार करि परिबे आपन को ज्ञान को प्रभु देखु नाहंती आपन को दक्षता को देखु नाहंती आपन को पद को देखु नाहंती पवित्र हेबा आमे पवित्र हेबा कारण परमेश्वर केते बेले भी काहा को छाड़ी पारंती परमेश्वर सामसन को छाड़ी देले कहले दरकार नहीं साउल राजा को मध्य छाड़ले भाभी देखो समय आसिला से राजा को मध्य प्रजा न राजा को मध्य छाड़ देले तो बोले राजा मते दरकार नहीं कारण पाप सहित प्रभु कंप्रोमाइज करंती नहीं प्रार्थना करिबा कि गोटे हाथ स्वर्ग आड़ उठेबा आ गोटे हाथ हम छाती रे रखिबा एटा हमर समर्पण हटे प्रभुकर आत्मा जदि आपन जीवन में कौन पाप आपन को देखा कौन पाप छोट भी हो पारे मोर भौणी माने बड़ भी हो पारे पाप तो पाप अटे छोट पाप बड़ क्षति करी पकाए छोट पाप छोट बहुत क्षति करे आमे क्षति उठाई पारिबा नहीं आ से पाप जदि रही आहरी क्षति कर पाप तुमर मंगल निवारण कर प्रार्थना करने जावा आम मध्य प्रभु दास सुजित बाग अच्छा अनुरोध करी आसबे पदे प्रार्थना करेंगे तापर मु पदे प्रार्थना करी प्रभु दास अनुरोध करी से आसबे अपदे से प्रार्थना कढ़े ने प्रेमिक मंगलमय पिता परमेश्वर तुम्हारी पवित्र महानाम धन्यवाद दौछु प्रभु आज मीटिंग पाई तुम्हारी उपस्थिति पे आमे धन्यवाद दौछु प्रभु विशेष करी एही दिन मानकरे प्रभु आमान को तुम्हें पापरु पृथकृत कर प्रभु पापरे जीवन न काटिबा पाई गोटे निष्पत्ति नेबा पाई आमान को तुम्हें दया कर प्रिय पिता परमेश्वर प्रभु एठारे उपस्थित समस्त को प्रभु इस समय तुम्हें स्पर्श कर
पवित्र आत्मा तुमरी अभिषेक रे पूर्ण कर प्रभु आम समस्ते जेपरिक पापर पृथक हो पार प्रभु तुमरी वाक्य अनुसार निज जीवन को अतिवाहित करिबो प्रभु तुम्हें दया कर बोली प्रार्थना करुछि प्रभु वाक्य रे लिखा जाए छोट छोट श्रृगाल आज प्रभु छोट छोट पाप जहाँ आम जीवन को नष्ट करुछि आम मंडली को नष्ट करुछि आम परिवार को गाँ को समाज को नष्ट करुछि एपरि प्रत्येक पापरु आम को तुम्हें पृथक कर बोली प्रार्थना करे आज एठारे जो माने अछंती प्रभु यीशु नाम रे प्रत्येक को तुम्हें प्रत्येक प्रकार निशा सेवन पापरु तुम्हें उद्धार कर बोली प्रार्थना करुछि प्रभु यीशु नाम रे एई अंचल रे ओ प्रभु का प्रत्येक प्रकार व्यभिचार स्पिरिट रु समस्त को तुम्हें मुक्त कर बोली प्रार्थना करुछि प्रिय पिता परमेश्वर आमान को कौनसी पाप स्वर्ग को नहीं पारिबो नाही प्रभु तुम्हें दया कर अनुग्रह कर आमे जेपरि कि संपूर्ण पाप रहित जीवन काटिबो एक धार्मिक जीवन काटिबो प्रभु आमे सिद्धचित हेई पारिबो प्रभु तुम्हें दया कर अनुग्रह कर धन्यवाद तुम्हारी प्रियतम दास को पाए तांको तुम्हें आहुरी व्यवहार कर गौरव आदर महिमा तुम्हें पाओ यीशु नाम रे मागुछु पिता आमेन प्रार्थना करिबा पदे प्रार्थना करिबी ता पूर्वरु आपनक भितर को पापटा अछि बड़ पाप बोली कहू नाही जाको आपण पाप बोली भी भाबु नांती सेमिति गोटे विषय भी रहिथिबो यस लॉर्ड पिता मु प्रार्थना करुछि आज संध्या आम पाई आत्म समीक्षा करी पाप छाड़ीबार संध्याटे हो जेपरि आसंता कालीर सकाळ आम पाई गोटे नूतन सूर्योदय नहीं आसीबो नुआ आशीर्वाद नहीं आसीबो सुस्थता नहीं आसीबो प्रभु दया कर साहाय्य करो प्रभु दीर्घ दिन हैला प्रभु आमे भलरे सोई नाउ अनेके भलरे खाई नाउ भलरे पिंदी नाउ प्रभु आमर भूल कोठी आमे जानि पारुना यीशु को नाम रे आमर से पाप गुडी को चिन्हट करी छाड़ीबा पे साहाय्य करो आमर पुओ झियो मान को रक्षा करो आमर परिवार गुडी को रक्षा करो प्रभु शैतान चाहि बसिछि हमको ग्रास करिबा पाए आमर क्षति करिबा पाए आमर अज्ञात सारो रे मध्य प्रभु आमे अनेक भूल करि पकेइछु दया करी क्षमा करो प्रभु इस शेष कालर मंडली जेपरि आहुरी अधिक परिष्कृत हबो सती कन्या सदृश प्रभु रूपांतरित हबो एपरि अनुग्रह करो पिता मु प्रार्थना करुछि जो माने समस्या नहीं आसीछंती रोग सहित आसीछंती ऋण सहित आसीछंती कोनोसी प्रकार अकुहा कष्ट नहीं आसीछंती आज रो संध्या सेमान जीवन पाई गोटे नुआ आशीर्वाद नहीं आसु आपण कहिछंती तुमे आज पवित्र हेले आसंता काली आश्चर्य कर्म देखिबो प्रभु सेई ब्लेसिंग ताको जीवन देखिबा पे सहाय्य करो आसंता दिन गुडी को प्रभु आनंदर दिन हो प्रभु आशीर्वादर दिन हो अभिषेकर दिन हो प्रभु दया करो आगामी 2 दिनर मीटिंग मध्ये आपण कथा हुंतु आज संध्या रे हम सहित व्यक्तिगत भाबरे कथा हितबार धन्यवाद दोछि आदर महिमा आपण को दे प्रार्थना मोर प्राणर प्रिय यीशु नाम रे मागिले आमीन आमीन दया करी बसिबा।